ဒီနေ့သာသနာတော်နှစ်2568ခုနှစ်ကောဇာတက္ကတိ1386ခုနှစ်ဘာကောင်လာပြီမေတ္တာခါရောနှစ်ခရီးရည်1024ခုနှစ်ဩဂုတ်လ19ရက်တနင်္လာနေ့ညရန်ကုန်တိုင်းဒေသကြီးလက်ကုမြို့နယ်မြန်လန်း9မိုင်6ပါလုံးမှရှိတဲ့ရတနာအောင်မြေကျောင်းတိုက်တွင်းမှာဘဂဝါလာပြိမိတ္တာကာရောနိအထိတ်ပဖြစ်စေခြင်းပါတဲ့အတုတ္တရာစကံပွင့်ရဲ့ညာကျန်းကာလမှာဓမ္မတာတာတရားအလိုမတ္တတာတာမြန်နိဗ္ဗာန်လူဖြစ်ဥစဉ်တရားစကားလေးဟောပြပေးမယ်ဒီနေ့ဗျာများဟောပြခြင်းလဲဆိုရင်တက်လို့ကောင်းအောင်ဒီကျင့်ထားဒီလိုကောင်းစီလေးပေးပြီးတော့တရားနာကြရအောင်တက်လို့ကောင်းအောင်ဒီကျင့်ထားသူတို့ကောင်းလေးပါတရားတယ်လေဒီတရားမောင်းမိတရားပဲရှင်ဖြစ်တဲ့မြတ်စွာဘုရားရှင်ရဲ့နန္ဒနန္ဒကောဘာရှိကိုကြရအောင်အလုံးလုံးခရစ်ချီဆိုဗုဒ္ဓကောင်းတော်မင်္ဂမျိုးကုသိုလ်မြတ်လို့ရှိကိုပါဤဘုရားဓမ္မကောင်းတော်မင်္ဂမျိုးကုသိုလ်မြတ်လို့ရှိခိုးပါ၏ဘုရားသံဃာကုန်တော်မင်္ဂမျိုးကုသိုလ်မြတ်လို့ရှိခိုးပါ၏ဘုရားမိဘကုန်တော်မင်္ဂမျိုးကုသိုလ်မြတ်လို့ရှိခိုးပါ၏ဘုရားဆရာကုန်တော်မင်္ဂမျိုးကုသိုလ်မြတ်လို့ရှိခိုးပါ၏ဘုရားတာရဝနှလုံးပြောအကြောင်းသရကောင်းအပေါင်းတို့တာရဝကျေးဇူးတင်ကြပါရဲ့မြတ်တဂါရမအပေါင်းသရကောင်းတို့တုံမီတရားရှိခင်စိတ်ကောင်းဝိညာဘာရယ်ဆိုရဲတင်တော်စဉ်ပြိတ္တအပေါင်းတို့သည်ပိဇာလန္ဒဂုဏဘုရားကောင်းတရားကောင်းတန်ခါကောင်းနေမိကောင်းဖာကောင်းဆရာသခင်ကျေးဇူးရှင်တို့ဤကျေးဇူးတော်အစုံကောင်းတော်အနန္တတွေကိုဩန္ဒထာနိစေနေတိုင်းညစဉ္ညတိုင်းအိတော်လေတာနုရိတာလျက်ရှုသေးစွာရှိခိုးလိုက်ကြကုန်ရာတတိအလုံးချမ်းသာတဲ့အရိယာပုံနဲ့တိုင်ပြီးတော့တရားနာကြပါတလောကောင်းအောင်လေ့ကျင့်တာတဲ့ဦးဇင်းတို့ပါဇာကုရုတတိယမောင်းတော်ဆရာတော်ဘုရားကြီးဆုံးမထားတဲ့စကလုံးလေး6ခုရှိရှိအဲ့ဒီစကလုံးလေးကဘာလဲဆိုရင်အာတလုံးပြတဲ့နွားတဲ့အာတလုံးပြတဲ့နွားနောက်မေတ္တာတလုံးပြတဲ့လူအာလောဘတလုံးပြတဲ့လူအမောဟသက်လုံးဖြစ်တဲ့လူဣရိဥဒ္ဓဘသက်လုံးဖြစ်တဲ့လူတရာတရားသက်လုံးဖြစ်တဲ့လူရဲ့လူစကလုံး6လုံးဆုံးပါတယ်တပတ်တအာသက်လုံးဖြစ်တဲ့နွားအာသက်လုံးဖြစ်တဲ့နွားဟာဗဇက်ကအပြုတ်ထွက်ပြီးတော့လီးလန်နံမမတည်နိုင်ပဲဒုက္ခရောက်တတ်တယ်တွားရပါရင်အာမကောင်းတော့ဘူးဆိုရင်နော်အာသလုံးပြတဲ့နွားတဲ့။နောက်တပတ်နှစ်ကမေတ္တာသလုံးပြတဲ့လူတဲ့။တပတ်နှစ်ကပါတယ်နော်။မေတ္တာသလုံးပြတဲ့လူ။မေတ္တာသလုံးပြတဲ့လူကလည်းဒေါသအပြုတ်ထွက်ပြီးတော့စိတ်ဆိုးတွေတတ်လို့ခန္တီဝန်ကိုမနိုင်ဖြစ်တတ်တယ်။ဆိုတော့မေတ္တာသလုံးပြပြီးဆိုလို့ရှိရင်မေတ္တာရဲ့ဆင်ញံဘက်ကဒေါသဝင်ဒေါသဖြစ်တယ်ဆိုရင်ဒေါသအိတာမစ္စည်းယကုတ်ကုဆာမနာလိုတာတွေဝန်တိုတာတွေတရားတွေတန်းပြီးတော့ဖြစ်ဖြစ်မေတ္တာသက်လို့အားကောင်းတယ်ဆိုလို့ရှိရင်တော့ဒေါသအာနေဒေါသအာနေပြီဆိုရင်ဒေါသကြီးတဲ့သူဒေါသကြီးတဲ့သူပို့ပြီးတော့ကြောက်တတ်တယ်ဒေါသကြီးအပြစ်ကြီးဒေါသနဲ့အပြစ်နဲ့ဒေါသသည်အပြစ်သည်
ဒေါသပြပြဒေါသမရှိရှိမရှိဒေါသကြီးအကြောက်ကြီးကိုเจ้าနေတဲ့ဒီစိတ်ကိုဒေါသနဲ့ဖုံးပြီးတော့ထားတယ်တဘောရှိတယ်ဒီเจ้าနေတဲ့ဒီစိတ်ကိုအိဒါမရှိရမနာလုံးတို့ဓာရီနဲ့ဖုံးထားတာမျိုးရှိတယ်မေတ္တာသက်လုံးပြတဲ့လူဟာလေဒေါသအမြုံထွက်ပြီးတော့စိတ်ဆိုးတက်လုံးလို့ခန္တီဝုံကိုမနိုင်ဖြစ်တတ်တယ်တဲ့နောက်တစ်ပါးသုံးကအလောဘသက်လုံးပြတဲ့လူဟာလေအလောဘသက်လုံးပြတဲ့လူဟာလေရာဂအမြုံထွက်တယ်ပြီးတော့တမာရီမရှိလို့တပ္ပတဝါကိုမထမ်းနိုင်ဖြစ်တတ်တယ်။နောက်တစ်ပါးလေးကအမောဟသက်လုံးပြတဲ့လူအမောဟသက်လုံးပြတဲ့လူကြတော့မောဟအမြုံထွက်ပြီးတော့ဉာဏ်ထိုင်ပိုင်းလုံးလို့ဝိပဿနာဝန်ကိုမထမ်းနိုင်ဖြစ်တတ်တယ်။နောက်တစ်ပါးကဣတိဩဒဘသက်လုံးပြတဲ့လူဣတိဩဒဘဆိုတာ 78တက်အဲ့ဒီတက်လို့အဲ့ဒီတက်လို့ပြောပြီးဆိုရင်လည်းအဲ့ဒီလူဟာကိလေသာအမြုံထွက်လွယ်ပြီးတော့အရှိအဆုံးရှိလို့တိလောင်းဝန်ကိုမထမ်းနိုင်ဖြစ်တတ်တယ်။နောက်နံပါတ်6ကတဏှာတရားသက်လုံးပြတ်တယ်။တဏှာတရားသက်လုံးပြတ်တဲ့လူဟာလည်းမစ္ဆေရာတဏှာရဲ့ဆင်ခြင်ကမစ္ဆေရာဝန်တိုတဲ့မစ္ဆေရာအမြုံထွက်လွယ်ပြီးတော့နှမျောလုံးတော့ဒါနဝန်ကိုမထမ်းနိုင်ဖြစ်တတ်တယ်။ တက်လုံကောင်းတက်တဲ့တရားလို့ထားပါတယ်။တန္တရာခီးသွားကြတော့တက်လုံပါတယ်ကောင်းမလဲဆိုရင်တတာတက်လုံလေးကောင်းမယ်။ဝရိယတက်လုံလေးကအာကောင်းမယ်။တတိတမာရီပညာဒီတက်လုံလေးအာကောင်း။ယောဂီရတော့စိတ်တက်လုံစိတ်ကိုထိန်းနိုင်တဲ့စက်ကိုစိတ်ကိုတက်လုံကောင်းကောင်းထိန်းရမယ်။ဒီနည်းကြတော့ဦးဇင်းတို့ တက်လုံကောင်းလေးကျင်သားဆိုတော့ခုခုကိုတက်လုံကောင်းလေးကျင်စိတ်လေးကျင်သားအဲ့ဒီစိတ်ကတက်လုံကောင်းခန္ဓာကိုယ်လေးကျင်ကလောက်တယ်အဲ့ဒီခန္ဓာကိုယ်ကတက်လုံကောင်းခန္ဓာပူရာပဲဖြစ်စိတ်ကလေးကျင်ကောင်းစိတ်ကိုလေးကျင်ကောင်းလှုပ်ထားပြီးတော့တက်လုံကောင်းလှုပ်ထားပြီးဆိုလို့ရှိရင်စိတ်ကရည်သွေးရှိတော့ခန္ဓာရှိတယ်လောကမှာပစ္စည်းဥစ္စာချို့တဲ့တဲ့လူစည်းရင်းလို့ခေါ်တယ်နော် လောကမှာပစ္စည်းဥစ္စာချို့တဲ့သူဘာလို့ခေါ်လဲ။ပစ္စည်းဥစ္စာချို့တဲ့သူလူစည်းရင်းခေါ်တယ်လို့စိတ်မှလည်းစိတ်တဲ့အည်သွေးချို့တဲ့နေတဲ့စိတ်ကိုစိတ်စည်းရင်းလို့ခေါ်တယ်။စိတ်တဲ့အည်သွေးချို့တဲ့နေတဲ့စိတ်ကိုစိတ်စည်းရင်းလို့ခေါ်တယ်။တိတ်ကနေဆိုဝမ်းသာတယ်တိတ်ကနေဆိုဝမ်းနေတယ်ဝမ်းနေလွယ်တယ်ဝမ်းသာလွယ်တဲ့စိတ်ဟာစိတ်အည်သွေးအားနေတာပဲနော်။ ကျေးဇူးစာချို့တဲ့လူစည်းရင်းကိုယ်တော်စိတ်တည်းအည်သွေးချို့တဲ့နေတဲ့စိတ်ကိုလည်းစည်းရင်းလို့ခေါ်တယ်။စိတ်တည်းအည်သွေးချို့တဲ့ပြီးစိတ်တည်းအည်သွေးတက်လုံးအားနေပြီဆိုလို့ရှိရင်စိတ်ပြီးတော့တိတ်ကနေဆိုဝမ်းသာတိတ်ကနေဆိုဝမ်းနေတိတ်ကနေဆိုငိုလွယ်တိတ်ကနေဆိုရှိုက်လွယ်ဒီလိုဖြစ်တတ်တယ်။စိတ်တည်းအည်သွေးကောင်းပြီဆိုရင်လောကရန်ကြုံမပြုံတမ်းပေါ်မတုံ့ဆန်းတဲ့စိတ်ခံစေခ
ကရဏဘတ်40မှာဟောထားတဲ့ကုံပုပမံကာယမိမံမိတံဝိဒိတဝါနဂရုပမံစိတမိတံတပိတဝါဇောတိတမာရပညာဝုတိတဇီတင်ဇလက္ခိအနိဝေတတော်တိယဒီတရားကာရလေးဥစဉ်တော့ဟောပြချက်ကုံပုပမံကာယမိမံဝိဒိတဝါဒီခန္ဓာကိုယ်ကြီးသဘင်အစရှိတဲ့အရာတွေပေါင်းထားတဲ့သဘင်ဝိညာဉ်ချစ်တဲ့လက်တဲ့အစရှိတဲ့32ခုတာပေါင်းထားတဲ့ဒီခန္ဓာကိုယ်ကြီးကိုလေ꿰တတ်တဲ့ဤဦးကြီးလိုသဘောထားပြီးသိရမယ်တဲ့ဒီခန္ဓာကိုယ်ကြီးကဒီဦးကြီးလိုပဲ꿰တတ်တယ်တဲ့ဤဦးကမ꿰တတ်ဘူးလား꿰တတ်တယ်ဘုရားဒီခန္ဓာကိုယ်ကြီးကလည်းမ꿰တတ်ဘူးလား꿰တတ်တယ်ဘုရားသဘင်အားလည်း꿰တာပဲလားသဘင် 꿰လို့တစ်ခုခုလုံးပြရတယ်ဒါတွေဒီလိုတွေကိုယ်ကပြောတယ်လို့ပေါ့ဖြစ်စည်းတွေတာပြောတယ်နော်ကိုယ်လွယ်စပင်ရကျွတ်တယ်စပင်ကျွတ်လို့မကျွအောင်လုပ်ရတယ်စပင်ရနံတယ်နံလို့မနံအောင်လုပ်ရတယ်စပင်ရပတ်ရှင်ပတ်ရှင်လို့တန်ရှင်အောင်လုပ်ရတယ်စပင်ဝင်ချင်းချစ်လက်လက်တော့အည်လူအည်ပါတကူလုံးပေါ့နော်ကုံဘုပမံကာယမိမမိမဝိတိတဝဒီခန္ဓာကိုယ်ကြီးကိုကိုယ်တက်တဲ့ဦးကြီးတို့သဘောထားရမယ်တဲ့တကူလုံးကိုယ်တက်တဲ့အရာတွေကြီးကျက်တက်တဲ့အရာတွေကြီးကျက်တတ်တဲ့အရာဆိုတော့မပြတ်ခင်မှာတန်ဖိုးရှိအောင်ခိုင်းထားမယ်ဆိုတဲ့သဘောပေါ့နော်ဆိုတော့ပြဿနာဟောတတ်တာ
ဒီကန္နာကိုကြီးကသင်္မင်းထံနေပြီးတော့ခေတ္တခဏအားထားတယ်လောကဥပမာအချင်းအငါးနွားကြီးနဲ့တွေ့တယ်အငါးနွားကြီးကိုခဏအားထားတလငါးရာရှိမယ်နလငါးရာရှိမယ်သုံးလငါးရာရှိမယ်အဲ့လိုငါးပြီးသွားလို့ရှိရင်အချိန်တန်လို့ရှိရင်သူငါးတဲ့သူရဲ့လက်ထက်ပြန်မပြည့်ရသေးခင်မှာတန်အောင်ခမ်းရတန်အောင်ခမ်းပြီးတော့အချိန်ပြည့်ပြန်ပြီးတော့ပြည့်ရအဲ့ဒီလိုပဲဒီခန္ဓာကိုယ်ကြီးကိုလည်းတိမင်းထံနေတို့ရခဏမှားထားတာတချို့ည20လောက်မှားထားတယ်20ပြီးတော့ပြန်ထွက်သွားတယ်တိမင်းကိုပြန်ပြေးရတာတချို့ည40လောက်နေပြီးတော့တိမင်းလက်ထက်ပြန်ပြေးရတယ်တချို့50လောက်နေပြီးတော့ပြန်ပြေးရတယ်တချို့80လောက်နေပြီးတော့ပြန်ပြေးရတယ်တချို့80လောက်နေပြီးတော့ပြန်ပြေးရတယ်အထက်မြတ်ကြီးတော့85နှစ်သက်တမ်းပေါ့တချို့90လောက်နေပြီးတော့ပြန်ပြေးရတယ်အချိန်တိုင်းတော့ပြန်ပြေးရမှာပဲနော်အငါနွားကြီးငှားထားတဲ့အခါမှာကားဆိုတဲ့အားပြီးတော့စီးတဲ့ကားကြီးငှားထားတဲ့အချိန်မှာတန်အောင်ခိုင်းတယ်လို့အချိန်တန်ပြန်ပြေးရမှာဆိုတော့ပြန်မပြေးရသေးဘူးတန်အောင်ခိုင်းတယ်လို့တို့ဒီခန္ဓာကိုယ်ကြီးကိုလည်းသိမင်းထံနေပြီးတော့ငှားထားတယ်အနည်းဆုံး85နှစ်နောက်တော့ငှားထားတဲ့ပေါ့85နှစ်နောက်ပိုင်းဆိုရင်ပြန်ပြေးရဖို့တော်တော်အသေးချာနေဒီချာနေမှလည်းပြန်ပြေးရတာရှိတာပဲကျုပ်ကလေးတွေအသက်20လောက်နဲ့လောကထဲထွက်သွားတာရှိတယ်ပြန်ပြေးရတာတိမင်းကိုပြန်ပေးရတယ်သူစီကခဏငှားထားတာဟုတ်သူစီကပြန်ပေးရမယ့်အရာသူ့ကိုပြန်မပေးရသေးခင်မှာတန်အောင်ခိုင်းတာတန်ဖို့ရှိတဲ့အရာတွေမြင့်မြတ်တဲ့အရာတွေလောကအတွက်လည်းချီးရလဲရကောင်းလေးတွေကြံမဲ့ဘဝတန္တရာခီးအတွက်လည်းကောင်းတဲ့အရာတွေအထုတ်ထည့်ပြည့်ယူသွားနိုင်မဲ့တန်အောင်ခိုင်းတာတက်လုံးကောင်းအောင်လုပ်တာလို့ဒီလိုလေးဦးစင်းတို့ပြောလိုက်ချင်တယ်နော်တိရဂါရယတိရဂါရလေးမြတ်စွာဘုရားဟောပြပုံကသဘာဝရထဲမှာတော့ဘယ်လိုရေးထားလဲဆိုရင်ဂုံဘူးပမန္တိဣမံဓမ္မတေသနာတတ္တသာဝတိယဝေရံတော်အာရတဝိပတကေဘိက္ခုအာရဗ္ဗကတိတိတိရဂါရတော်တို့မြတ်စွာဘုရားသာဝတိရှင်တော်ကြောင့်တရင်သုံးနေတော့ဟောတယ်တဲ့အာရတဝိပတကေတဲ့ဝိပဿနာတရားအားထုတ်တဲ့ဘိက္ခုယဟန်တွေကိုအာရဗ္ဗအကြောင်းပြုပြီးတော့ကတိတိခေါ်တယ်လို့ဒီလိုဆိုဘုရားလက်ထက်ကစာရိယတဲ့ပြောမယ်ဆိုရင်တောတိယံတောတိပြည်၌ပင်စသတ္တဘိက္ခု900သောယဟန်တို့သည်တတ္ထုတန်တိကေဘုရားရှင်အထာနဲ့ယဟန်900ယဟန်ဘယ်လောက်တယ်လဲယဟန်900တို့သည်တတ္ထုတန်တိကေမြတ်စွာဘုရားရှင်အထာနဲ့ယာဝအရဟတ္တကမ္မထာနာကဟိတောအရတ္ထဘုတိုင်လောင်းအောင်ယဟနာဖြစ်လောက်အောင်ဘုရားရှင်ထံမှာကမ္မထံတောင်းထားတယ်ကမ္မထံယူထားတယ်ဘုရားရှင်ထံမှာတပည့်တော်ကမ္မထံဘလို့အထောက်အကူလဲဆိုပြီးတော့ကမ္မထံယူထားတယ်ယူထားပြီးတော့တမနာတံမံကရိတာမယဟန်တရားအထုတ်မယ်ဆိုပြီးတော့ဘုရားရှင်ထံမှာတရားတောင်းတယ်ကမ္မထံတရားတောင်းပြီးတော့တရားအထုတ်မယ်ဆိုပြီးတော့ယောဇနာတတမကယူဇနာတရားရှိတဲ့နေရာကိုသာဝတိမြို့နဲ့ယူဇနာတရားရှိတဲ့နေရာကိုကြောက်သွားကြအဲ့လိုကြောက်သွားရင်လည်းယောဤတရားတွေ့ကြည်ယောဤတရားတွေ့တော့ယောတိယသားတရားဟာအရှင်ဘုရားတို့တန်ခါတရား900နော်တန်ခါဘယ်လောက်တယ်လဲအရှင်ဘုရားတို့ဘယ်ကြောက်ကြမလို့လဲဘုရားတို့ဒီလိုပြီးတော့ကျွန်တော်တို့ဟာတရားထုတ်ဖို့အတွက်မြတ်စွာဘုရားရှင်သာဝတိစေတော်အကြောင်းကိုမြတ်စွာဘုရားရှင်ထံမှာရဟန္တာဖြစ်လောက်အောင်အရတ္တဘုံတိုင်ရောက်လောက်အောင်ကမ္မထံတရားတွေယူပြီးတော့တိုးထဲမှာလာပြီးတော့တရားကျင့်တာလို့တန်ဃာတော်တွေကဒီလိုမိန့်တာပေါ့တန်ဃာတော်တွေကဒီလိုမိန့်တော့ယောသူယောသားတွေကဒီပြီးတော့ရှင်ဘုရားတို့တဲ့အဲ့ဒါဆိုလို့ရှိရင်ဘယ်မှာသတင်းသုံးမယ်လို့ရှင်ဘုရားတို့များစိတ်ကူးထားတယ်ဘုရားလို့ဒီလိုမေးတယ်တို့ရောဘယ်မှာသတင်းသုံးမလဲဆိုသုသင်္ကန်းကျောင်းစီအစရှိတဲ့ပစ္စည်းလေးပါလဲညီမြမဲ့နေရကမ္မထံတရားလဲအထုတ်မဲ့နေရတစ်တော်မဲ့နေရမှာတို့တွေနေကြမယ်လို့ဒီလိုပြန်ပြီးတော့အမင်းရှိဒီလိုပြန်ပြီးတော့အမင်းရှိတော့ရောသူရသားတွေကနေပြီးတော့အရှင်ဘုရားအရှင်ဘုရားတို့တန်ခါတွေကိုအကြောင်းပြုပြီးတော့တပည့်တော်တို့ညီငါးပါးသီလဆောက်တည်လို့ရတယ်ဘုရားတရဏဂုံသီလဆောက်တည်လို့ရတယ်ဘုရားဒါကြောင့်အရှင်ဘုရားတို့ဒီနားမှာပဲတပည့်တော်တို့ရောမှာပဲနာပြီးကြွပြီးတော့ဆုံးခံပါဘုရားဆုံးခံရောအဖြစ်သတ်မှတ်ပါဘုရားတပည့်တော်တို့ရောရဲ့မလန်းမကန်းမှာတောအုပ်ကြီးရှိတယ်ဗျာအဲ့ဒီတောအုပ်ကြီးတဲမှာအရှင်ဘုရားတို့တရင်သွင်းကြပါဗျာလို့အဲ့ဒီရောမှာရှိတဲ့တရားတွေငကမတွေရှောက်ကြတယ်တဲ့ရှောက်တော့တန်ဃာတော်တွေရဲ့လက်ခံ
Lagam biru ayam mawes suni bari bong biru dore ujua. Wadui kala, wadui no, mudui go. Tadi dore jua tau biru, dore mandren tau men suwi datang angan ya mandren tau. Amuri mesiu, kani mesiu jadi men amma. Tadi tu men amma bari mandren tau ni lah, tu men manusi de. Pumazona de, yogazona de, si de. Tadi nadi ane, ah, tangan orang itu ala apa? Tangan orang itu ala rasul. Turi, tangan dia ama tiang atau de, tapi ye mana tiang atau de, thay ni jalan. Aruah, poma ni lo maten dahulu. Tiada mari menyaji de, jemnya de, jemnya de, tangan orang dia ama ni biru. Aruah, turue poma tiang ni lo maten dahulu sebiru. Tapi poma si de, pumazona yogazona dia. Turu ya tali dia ulah manusia, demi dia ulah manusia, biru tu membawaan esinya ada, tapi membawaan esinya biru tu dorang dia mah, niji mana jadi ada, niji mana ini, oh di tengah orang dia kita kena jual ada, nampak jangan di tengah orang dia jual jangan mabes biru, niji mana hari nanti ya, pengusung juga tu nanti ya, tengah orang dia ini ada terendah biru nampak jangan. Jual esokan jual, main esok esokan jual. Alu esokan jual dah leh cima. Tiap musim juga tu nanti ya keliru leh masa ni biru turun ni leh tu bimbo, pun payman siapa? Ay payman mah biar ni jadi. Alu biar ni leh kay mah betul orang orang ya jual esokan jual, sumpong sumpong biru biar jual. Biar jual lah biru jitu biar mah betul ya. Keliru lah masa ni, biru pemusuh juga tu ribian sen doa ya dia. Tahun ni jadu tangan orang dia, jual esokan jual. Elu esokan jadu, oh tangan orang dia jual doa bi sebiru. Hari pemusuh juga tu dia, tapi mau biar jadi dia. Tangan orang dia biar jual lah dia, biar jual lah. Oh di tangan dia. Jisun dia kan mian, sunsan kuna di pinu, sunsan cua dah web cime. Lalu ni tu dulu biasa mawe sebiru, kini dia sebiru biasa doa biasa. Nau tangan orang dia biasa cua lah deh, di madrin dong ni, madrin dong no. Belau jalan sejin, sengaja belau jalan kafah, sengaja belau jalan di jambi, di kurori di madrin dong me. Di warna di madrin dong masalah, kalau ni biji mania, siye deh. Aru ye, tu membawa si dia bumi nama ni anu sih. Aru tu cinta ya, cinta ya ya. Di tu membawa ye, apa dia biji mana ya lah. Aru tu cinta ya, mele sih le. Di tengah ini mana yang lu mesuhiro. Tengah hari senyap jual ekah, tiada thayne ekah. Tengah hari terendah le ekah mah, mew di tengah hari. Turu meni naya awal turu dia, kuki lulus ina cawda boleh. Karena gue ia si de, nyai kau ibe boleh, kau ibe babi lo aga kulong babi ne ceram babi ne show suani lah tangari tu. Na boleh kau babi ne kulong itu apa show suani lah tu. Belu dani, sejaya dani, orang hidup dani turu cara. Cara di masjid tangari dia, niye lo mule. Iya lah, macam mana jauh? Yogi bawa dia jauh, ajar. Ada beri ya lo, di mana tiap tu ya lo, tiap tu ya lo. Tapi ini kan aku belum pernah, soalnya sangat banyak. Cangsu dari, nasi dari, nyawa nanya dari, oh yoga ni bukit di sini, ni. Udah bawa ni, udah bawa juga. Siapa? Ya, badui le. Ah, kau biar jitu ya. Udah bawa ni, ya badui le. Ah, kau ini bawa biru, kalau mau bawa ni, saya udah ni jitu ya. Ya badui le. Saya udah ni ada ni, orang hidup ada ni, guru jitu ada ni. Asyik dia tinggal di dalam dia ada ni cara. Elu ni dulu, ni ye lo guru. Tiada haru tu, tiada atau lo mending dorang ni apa sih? Tiang ya jengah melayu pada ni apa sih? Di bawah Yusuf. Tiada mengaruh dia aduh dulu masih bubo. Tiada mengaruh sebila dia betul benar. Tiang siapa tiang me sebila itu tangan ayah alam.
တရေကြောက်လို့ညံ့ညာခံတယ်။တန်ခါဘယ်လောက်လဲ။900နော်။ပုံမစိုးရုပ်စိုးနဲ့တရား6ပါ။အဲ့ဒါ6တော့ကြောက်ပြီးတော့ညံ့ညာ။ကျန်ကြတော့သာဝတိစေတော်အကြောင်းရောက်မြတ်စွာဘုရားရှင်ရှင်ကိုဦးချ။ရသော်ပြန်ရှင်ရှိခိုးဥချပြီးတော့ရသော်ပြန်ရှင်ကိုရောင်ပြန်ကြီးနဲ့တင့်တော်တဲ့နေရာမှာသူတို့ကထိုင်နေကြတယ်။ထိုင်နေကြတော့ရသော်ပြန်ရှင်ကိုရောင်ပြန်ကြီးကစာထဲမှာတော့ဘလို့ရေးထားအထထောကာနိုင်နေထွန်းရန်တို့ကိုတတ်တာမြတ်စွာဘုရားရှင်ကိုရောင်ပြန်ကြီးသည်အာဟမိတ်တော်ပူကြီးရသော်ပြန်ရှင်ကရဟန်းတော်တွေကိုမိတ်နဲ့ဖိကွေရန်တော်များဥစ္စသားတို့တသမိဌာနီတို့အရန်၌ဝတိတုံနေခြင်းဟာနာတခိတ္တတာအဘဲကြောင့်မဆွမ်းနိုင်ကုန်လက်တည်းဤတပြည့်တော်တို့အမှနေလို့မရဘူးခင်ဗျာနေလို့မရလို့ပြန်လာကြတာအကျိုးကြောင့်လျှောက်တာဟုတ်ဘယ်လိုတွေဖြစ်တာလဲဆိုတော့တို့၆တာတွေနှံ့တာတွေမြင်တာတွေပြန်ရှင်အကုန်လုံးလျှောက်ကြအောင်အဲ့လိုလျှောက်ကြတော့မြတ်စွာဘုရားရှင်ကိုရောင်မြင့်ကြီးကဖိကွေရန်တော်များဥစ္စသားတို့တသမိဌာနီဂိတသမိဌာနီတို့အရန်၌တသမိဌာနီတို့ယနေ့ဝတိတုံနေခြင်းကဂိဏနတ်တခိတ္တအဘဲကြောင့်မဆွမ်းနိုင်လက်တည်းဘာကြောင့်မင်းတို့ဒီမှာမနေနိုင်လားလဲလို့ပြန်ရှင်းပြီးလားဤဒီအီတို့မြတ်စွာဘုရားရှင်ကိုရမြင်ကြီးဟာမိတဲ့အခါမှာယန္တော်တွေကအာမပန်းဒီဗန္ဒီဘဂဝါဘုလိုကြီးတို့ဘုသောမြတ်စွာဘုရားအာမမှန်လားပါဘုရားတို့ရောအဲ့မှာမနေနိုင်ပါဘူးဘုရားတဏိဘဂဝန္တရှင်တော်ဘုသောမြတ်စွာဘုရားအမဂန်တပည့်တော်တို့ဟာတသမိဌာနီတို့အရ၌ဝတ္တန်တဏ္ဏီကုံသောဤဝရူပာတိဤသို့သောရှိကုံသောဘီရဝရံမနာတိကျောင်းမဲ့ဖွဲသောအာယုံမြို့မြို့ကိုဥပဒ္ဒံတိထင်ကြပါရဲ့ဘုရားဤဝရူပံဤသို့သောရှိသောအဘာတုကံမချမ်းသာခြင်းတိဟောတိဖြစ်ခဲ့ပါရဲ့ဘုရားဒီလိုအရင်ပြင်လို့ဒီလိုတော့မချမ်းသာဘူးဗျာနေလို့ထိုင်လို့လည်းမရဘူးကြောက်လိုက်တာဗျာတရားမတွနိုင်တော့ဘူးဗျာဒီကျမ်းတော်တရားဘုရားရှင်ရှောက်တန်ဒီဘောဘုရားရှင်တော်ဘုသောမြတ်စွာဘုရားတိနာတို့ကြောင့်မယံဘုရားရှင်တော်တို့သည်ဝဇိတ္တပရုပ်တမိတာဌာနံကျမ်းကျုပ်တဲ့ကျမ်းကျုပ်ပြီနဲ့ရှင်သောကျမ်းကျုပ်လို့ဒီနေရာမှာမနေရလို့ဒီရက်မှာမနေရောပဲနဲ့ပြန်လာတယ်ဗောလေတန်ထိုရက်ကိုစစ်တော်ဆုံးပြီးတော့တုံမကံရှင်ဘုရားတို့ဤတန်တိကံထံသို့အာဂတပြန်လာပါတယ်ဗျာဒီလိုဒီလိုအကြောင်းကြောင့်တပည့်တော်ရှင်ဘုရားတို့ထံဘုရားရှင်ရဲ့ကျောင်းတော်ပြန်လာပါတယ်ဗျာလို့ဘုရားရှင်ကဆောက်တော်ဆောက်ဆောဘုရားကဘိက္ခဝေစိတ္တတို့စိတ္တယံတို့တတ္တဝတို့အရတ်တို့သားလေတုံမကံတင်တို့အားကံတို့သွားခြင်းကဝတ္တတိအတ္တေမင်းအဲ့ညာပဲပြန်သွားတဲ့နဲ့ပြန်သွားကြအစုပြုပြော။ဥပဒေရဲ့ကြောင့်လို့ပြန်လာတယ်။ပုံမစိုးရုပ်စိုးနတ္တိယ6လို့ပြန်လာတယ်။တရားရှင်အဲ့ညာကိုပြန်မသွားခိုင်းဘူးလားသွားခိုင်းတယ်။မင်းတို့အဲ့ညာပြန်သွားတဲ့နဲ့အဲ့ညာပြန်သွားကြလို့တရားရှင်ဒီလိုမိတ်။မင်းတို့ဘုရားပြင်မဲ့လေကြောက်တဲ့စိတ်ကလည်းလွန်နေတော့ပြန်လျှောက်ရတယ်။ပုံမှန်ဆိုတော့ဒီမှာပြန်ဒီမှာပြန်ပေါ့။ဟိုကကြောက်တော့ပြန်လျှောက်ရတယ်ကြောက်ကြောက်နေ။နာတကဗန္ဒီဗန္ဒီဘုလိုကြီးတော်ဘုသောမြတ်စွာဘုရားနာတကအဲ့ညာတပြိတော်တို့မပြန်ရဘူးဗျာပြန်ရည်တယ်ပြန်ရည်တယ်လားမပြန်ရဘူးတယ်လားမပြန်ရဘူးဆိုတော့မြတ်စွာဘုရားကဒီကွေရတော်များဟောချက်သားတို့တုံးပင်တင်တို့သည်အာဟုတံလက်နက်ကိုအကဲတော်မယူမူ၍ကတာသွားကုန်၏မင်းတို့လက်နက်မှယူမသွားတာဟုတ်တယ်လက်နက်ယူသွားရင်သွားရတယ်ပေါ့လက်နက်ယူမသွားလို့မသွားရတာပေါ့လက်နဲ့ကိုမယူမဲနဲ့သွားတာဟုတ်တယ်ဣဒာနိယခုအခါ၌အာဟုတံလက်နဲ့ကိုဂဟိတောယူ၍ကိစ္ဆကသွားကြကုန်လောဒီတခါတော့မင်းတို့လက်နဲ့ယူသွားကြပါယူသွားခိုင်းနေလက်နဲ့ဆိုရရန်တော်ကြီးဓာလာဟဒုလာဟဘာလဲဟဲ့တဏလာဟမတ္တယကုသိုလ်လက်ဆောင်စာအုလာဟနော်ဘောဗင်လီလာဟဖုံးလီလာဟကုကိစ္စဖုံးဖို့ဘာလက်နဲ့ယူသွားမလဲမင်းတို့လက်နဲ့မှယူမသွားတာဘူးတဲ့ဆိုတော့ကတ္တတာဟုတံဗန္ဒီဗန္ဒီဘုန်းတော်ကြီးတော်မူသောမြတ်စွာဘုရားကတ္တတာဟုတံဘယ်လိုလက်နဲ့ကိုတပြည့်တော်ယူသွားမှာလဲဗျာယဟန်ဆိုတာဒုတာလက်နဲ့ဆက်ရှိတဲ့အရာတွေမဆောင်ကောင်းမှုမဟုတ်ပါလားဗျာဘယ်လိုလက်နဲ့ယူသွားမှာလဲဆိုပြီးတော့မြတ်စွာဘုရားရှင်ကိုလျှောက်တော့တတ်တာမြတ်စွာဘုရားရှင်ကိုရောမြင်ကြည့်သည်တဲ့မြတ်စွာဘုရားမိတ်နဲ့ဘယ်လိုမိတ်နဲ့ဆိုရင်အဟံငါဒီအောက်တံလက်တက်ကိုဟောတင်တော့အတ္တမပင်းအံမင်းတို့ငါလက်နဲ့ပြေးလိုက်မယ်။ဘာပြေးလိုက်မယ်လဲ။မယံငါမြန်သည်ဒိဏံပင်းအပ်သောအောက်တံလက်တက်ကိုခေတ္တာယူ၍ကိစ္စထအရိမင်းတို့တော်တဲ့ကိုပြန်သွားကြ။
อาบยาบิเลยเด่นเด่นกูยูบิโรมิโนโตเลวเนี่ยตัวจ้าสวีโรมิโนสวีอาเอ็มมาเกรนียมาดากุตเนนายาดาดานะกรามิดามิสัตตะโกอุโซสัตโตโซสัตตุเอโซสัตตามุโดนาดิมานิเสสุเมอิโรดันโนตะโกสัตตุโรสัมเมตุโรเลเลชิบิดาดันโนตะโกสัตตุโรสัมอาบากิโซสัตตะลาวกาโหติเสสุตันติตริโยส ยศวิญญาณกรณ์ยันจีอาดีเล่นเนี่ยจีโก้ไปไล่เดปาเล่นเนี่ยเลยส่วนเมตตาต้องดีกว่าตัวเล่นเนี่ยเมตตาเล่นเนี่ยพอปาเล่นเนี่ยเดเนี่ยตัวเมตตาต้องมาส่วนยันตันนี้ว่าวันยักษ์นี้ว่าจะได้นิพพานเนี่ยพี่รอปริจันตามนามาเหตียาราเสียรู้บุญยีนะเสียรู้บุญกันเมตตาต้องมองสุขีเสียในยีเดพยายามหอดมุยยันเนาะที่กรณียามาตั้งกุฏินาสานะ ยศวิญญาณกรณ์ยันจีอาไอ้ที่เมตตาตัวดีกว่าตัวเล่นเนี่ยเต็มไปเลยจีแต่กันแล้วลงส่งตัวเมตตาตัวดำเมตตาตัวกูยศวิญญาณกรณ์ยันจีก็เต็มไปด้วยก็เห็นตัวก็เห็นตัวยศวิญญาณกรณ์ยันจีก็ไอ้ที่เมตตาตัวกูหอบีเดียขามาไปกูยันโนมีอาวุจิตาตัวอิดาอิดาอิเมตตาตัวกูดงเมตินุดีไปหิอปานัยมหาราชเจ้ามีไปหิอปานัย วันนั้นนั่นเราโตมาปัญญาใส่ที่สายันตาตรีเสกองเลยอันดอวิหารเจ้าอันดวงตัวอันดอวิหารไอ้เจ้าผู้ที่ยังวิญญาณบางกลอนโตยังเจ้าวิญญาณบางกลอนมิโนมิโนตรีดงไม่โตเจ้าบ่ที่โตยังมันนี่เราตัวเจ้าบ่ที่เจ้าอันนี้สาธุตัวเด็กอันนี้เมตตาตัวกูเมตตาตัวที่มันตัวเล่นกูสองตัวจ้าเจ้าตัวจ้าผู้ยังไงเนี่ย เอ้ยเราจะสั่งยาสูบยาโอ้ยสิที่ตัวไหนเจ๊เดี๋ยวจะสั่งยาจะสั่งยาไอ้ดังอะไรเนี่ยมันลูกหลานก็ล้านอะไรดังอะไรง่ายอะกูจะสั่งยาโหระเป็นนี่เลยสิตัววาสุลาบินีวาสุลาบินีจะเดียร์นี่ไอ้ดังอะไรดีวาสุเร่ไอ้มาสั่งยาเดือนเดิมเลยสั่งยาเดือนเดิมเนาะว่าก็วาสุลาโกมีวาสุลาโกมีสิโรว่ากงลาเรม่า ยศวิญญาณเดินดงในตาวที่เจ้าจวนลาเรตาวที่เจ้าจวนลาเรข้ามาเมื่อยศวิญญาณสิ่งกรมยันจิกาทีเมตตาตัวกูเต็มปีระพิเดตเวเต็มปีระเป็นนี่เป็นนั่นเต็มปีระสวากรลามันเต็มปีระพิเดตเวสวากรลามีนี่กูเมตตาคารณีสุวิโรตินีดีเดียดีเชิงทินิสวากรลามีนี่กูเมตตาตัวกูโหรนี้เมตตาตัวกูเต็มปีระนี่กู ว่ากองลาจิเมตตาคารณีสุวิโรคุณบัตรนั่งงานช้างช้าตอนนั่งงานนี้มาคุณจะโน้ตอินเดียนี่เราบริเวณในช่วงนี้เอาพยัญชนะในบริเวณของมาส่วนนั้นเมตตาคารณีสุวิโรนั่งงานกากาคุณบัตรนี่เอามาเมตตาตัววายบิดอช่วยจับพันจับผู้โจรจาระบ่เนาะเมตตาตัวคารณีจิมบะเมตตาคารณีจิมบะเลยพอที่กล่าวเมตตาปูระบ่เนาะตัวมีอะไรมันก็เมตตาตัวที่อะไรเมตตาดีผู้บิดอเมตตาคารณีจิมบะบีบีเนาะคุณเลยแต่เมตตาวายผู้จาระบ่เนาะสิทธิ์มา
Beda dengan puisi. Tuh, dengan anda dengan jenis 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 itu. Tuh, dengan anda yang disi anda sahaja dari dosi jenis itu. Dengan cara si jenis ini, di luar itu tabir itu buat, no, alu tabir itu. Di mana saya jemuran dia. Di yang lori itu, di wagonlah mati bilu, wagonlah ini itu beda kerana sebiji dah cembaran. Ari beda tu kau tempe bilu yang lori beda tu kau isu bilu. Tujuan ini untuk orang yang menjual dan jual. Tiada yang dulu di dalam dunia semua yang korang yang kau wanita itu asyik kau ucapkan ini kami doa hari orang kau yang terbi. Anu boleh na asyik aja na dosa hari muda tu kau betan sana tu ya tu. Padua yang ini beri wihari jauh abadai. Kena desa ya abang desa jengok kedua view. Golong subang biru muda tu jodoh lah ada tanggaran. Desanya mana di di desa gaulnya di di yo gaulnya mana dan dan to to aduh itu kui di itu wenja gombi beda tu kui yo biro beda lepo biro dore wenda re si seorang ini demi ini dunia yang dia ti tuarap mesuai beda tu yo tuan tak usah saya eh lejennya hu di di dia cara dah suruh ni beda tu kui beri tu dah kuah tiari wali tuan hawa dah si de cut cut ni hari jaro. Kulam yang bukunya, seniya penet, hamalam yang bukunya, yang buruk. Tiduriu, tidurwe, benda buat, benda ni mengkuyar itu popo, no. Benda ni sesane, timu diwa, tineu buinge, leya benda buat, yang dah wisudal benda buat. Kau dia hobi biro kianarau, kianarau solo. Dia ni nama yang buruk dia, tiduri ni nama songbuk, guma sa songbuk solo. Dia ni bayi hobi, benda ni bayi disiapu biro, aduh, dah tu ni jenis si si. Zaman orang ramai lekuk kiri wali tuan, tuan ini jamu deh new, tuan ini jamu deh yang, tuan ini jamu deh nengan zani boli, hari ni hari tuan bising. Minta dia udah asam, minta dia udah lenek ni bawa darah tu dua simpir, na, golong simpir. Solo, hari tengah hari tuan itu jangan, minta tu yubiro jangan darah na. Jauh dari kami bapa kita lese. Takkanlah wanita sendiri, alam semua doa ni diwadah nado di meta sejuk, meta sejuk. Padi lebih doa syahwi. Di dalam masjid nadi agung yang dari pura meta ku syahwa diri. Yang dari pura meta menyaulah jana. Takkan kita jauh keseru. Tiada jenis itu mari jenis tiada jenis tiada nori ya. Kamu dah sijan atau dosa nak guna tak kamu dah sijan. Sebab mungkin jadi lete doa iru jiwa ada jo anjo nalo ada amir so umma udin zade zaha onau de jadi lagi dui cuci segami segi terwina segi yang susu bantu dengaku. Ada umma yang sih sumi apa ni dia dari lusiu kaya wya mana? Alusiu. Tuh dengaku ada nama tan. Tiada disudah. Turu mati na si de, temari na si. Tiada si de, wibat na tiada le cinc. Tiada temari tiada le biasa. Tapi turu mati meta masih ujian mabono, meta mabohu, meta ni masih sama, meta si mataro. Tiada di mana na ya na, mana na itu, mana na itu. Tiap musuh yang kau sendiri ada, mungkin cawan atau kedua yang bila. Jadi orang biasa meta di waktu lembat yang bila jom ma. Adi yang dulu dia mengalami beda pula, beda macam sesuatu mah. Nanti yang sejama bapa doa lepas, tak kalau wanah nanti langsung doa tu. Tiada adi dorang masih deh, nanti dia beda sejama yang dulu pula dia beda juga, beri lebih doa ya jui, beda pula. Yang dulu yang alam pula beda juga ya biru. Tiada tu yang dulu ngaya doa. Besok kemana kiu juzo jengo kadawa juyui sozoane dudi la la lain orang cakap lain macam itu. Nah kau ni dia cakap dia dia kau mau bawa ni kulo dia kulo mau bawa ni kau dia syi itu dia jelo itu dia dia macam itu. Tiang ni mana ye aku jauh la dia la. Eh ni orang bong bong dan so dan ni jadi orang hehe dan ni dia orang cakap dah boleh. Aduh cakap itu ni orang ayam yang ni di mana. Mita tu dimana itu, mita si tulu si teh jauh daro, na, mita nalom kuzi itu sembion jawa si sedro, mita nalom ni tulu jine jauh dale, kama sembion biro papi dale si, tiada tu yang lalu apa besok kemana, piu juzo jemo kadua piu jide, tulu nadi kurainga, tau pe biro yang lalu piu juzo de, alau dale.
ကျူးကျိုးစောကြတယ်ပြီးတော့ပတ္တစီဝဒပရိဂဟန္တသဘိတေငံကိုယူဆောင်ခြင်းကိုသဘိတေငံဒီကိုလည်းယူတယ်ရှင်မယားရှင်မယားရဲ့တေငံလေးပြီးတော့ပြပါဗျာတပြီးတော့ခိုင်ခြင်းတော့ကုသိုလ်လိုခြင်းလိုပါဗျာရှင်မယားရဲ့သဘိကလေးတပြီးတော့ကိုပြပါဗျာတပြီးတော့ကုသိုလ်လိုခြင်းလိုပါဗျာမဲဟုတ်နေတာနော်ဆိုတော့မေတ္တာပို့ဖို့ခင်တော့ဒီကိုယ်တော်ဒီပြန်ပြအောင်လုပ်တယ်နော်ခုမေတ္တာတို့လည်းရုပ်တော့သူတ
Apa ini yang nak cipta dapat? Tole malam itu di dalam madri itu ni lo. Di media itu ni aku tenye wasurau wasuro. Tengok dia kamam di media itu ni aku jono mesuro. Nadmi ya labi lo mule. Ha ha cawam aku betul lagi ni dale. Suro biro nadmi bapian. Aba biro mule lo biro. Siapa biang jono mesuro. Jimnya di dole di tahun ni gua jual lari ya di dole macam ni dia dua tahun ni tahun tahun ni bungsu yuk suri tu ni tu inya banyak biasa sekolah chicken ni dia tahun ni jira biasa tu tu ber seinan tahun ni jiu jara biasa si si tahun si dia chicken ni si dia biasa jinu dulu ni buat dia ni ni pilih dia Jangan jual tapi solusi. Tiada depan video yang kita jual memihal. Sadi sadi boleh. Aduh, cuma solu. Jangan jual mana yang dia. Nanti yang cuma solu ni bangun memihal semua video cakap. Ini kalau minum cina dah ni ada jangan di mawa wasulai umai solu. Nampak ni depan dia. Nampak ni wajud. Cuma jangan naga nampak ni naga ini nampak. Perini memilih je. Ayat mati dong dah ada di dalam solu. Solu. Bila pula bila dah agak ni siapa dah bawa bercakap no tu mawari macam siapa yang izin tu tanda pumi sendiri macam buat tu reti me. Oh siapa itu lalu me suruh ni siapa ini bila lain boh, tempat tempat lain boh. Ini dia siapa itu lalu me semua problem di mui biroli. Di ni ada kan lara banyak ni dia sah. Oh tu. Jadi sih siapa itu lalu me semua siapa itu lalu itu lalu sah. Oh jadi sih. Tak betul lain mana, tak biasa tak ada benci bersih, biasa kurang nyanyi, belum yang macam lese guna mana video cina cina jaran, tak betul lain mana, di mana yang tak ada, ngaya, yang tak apa lah, besok gamana kiu jozo jengo kadewa kiu pada siura perikana tapi dengan go yu cengo. Apa sih tu pencaja kami siapa dia tu berdua siapa dia tu dengan ni bapa siapa dia ni umai siapa dia tu dengan ni ubi asih tu berdua tu begini ubi asih nanti ada di luar mana ni. Now, hada pada nabahana Shemya wiyya lalu chrao dimya nyomi mula piya Apo sindu dvirodo nipi piya si piya Tu yogi bauti nya ini no lakali chrao guli nabiro nilo shiya machao ne Hala chinyo lo lalu Tu siya li Tu siya li Tu siya li yoga lani piya na bida to Yudu ngaro chinyo lo lani piya na to bota Nega macam mana? Kebal tu semua. Nega macam mana? Di mana dia cakap? Hatta pada tambahannya, ciri le dia udah dibiru. Sune bibi aja biasa. Tiada cakap dia. Tiada tu yang lo dua. Tata tu lo yang lain. Adakah asal cakap? Nampi deh lu si manja gombi. Nanti ya. Tiada lo alung asal cakap deh si manja deh. Hello. Tolema, di nanti korang yang sosial tu, jenuh solusi berisi jenuh guru, guru yang cakap bismillah tangani mumsu awam, semua cakap bismillah simbi awam, jilui ji, solui sol, anani sosial video dia ni, cakap dah dah ni, tiang atau lumi awalnya ya lah, tiang atau lumi ya dah biri, hello. Tani tina ni ni nyu nyu ne siwe biro wine biro sosok jare ni dia ni minyak minyak dongko. Kadisi desa tu kudo iya nai. Amalota ta do nama beluru adamile nahodi macam itu beluru beluru ya tani. Kau parai ni, cakap parai ni, dah ini bahu minyak ro. Nampu asal sos. Tole masuk le, yeno asal nilumya asal biro apunya ni bari sok pira mesi. Kuro alumi mohdo. Nanti biu nanti biu nanti dia mui biro,
เว้ยพี่รออำมาณีจินสุเวชุจินสุเวผิดเด้ติตันเบกุณันโตยะหันโตยิสิทธิ์ตันสิทธิ์อีกกกันติจีติหอติผิดปีไอ้เจ้ามาโตสยารอริยะสิกขะติจีตวาเด้สิกขะณีหนีตวาเด้สิทธิ์ชาตาตวาปีนี่นัตติยะจูโซเรอกงโลสีมันปีเด้เตียอัตถุโลยะติโตยันโตเตติยะรัตตะฐานะทีวาฐานีโตญิตตันยะนิตตันยะโตไนนี้ไดนา นี่จะคงเส้นวิปัสสนานามวิปัสสนาวิปัสสนาเนี่ยวิปัสสนาญาณเนี่ยสิทธิ์ญาณสิทธิ์ออดาได้ตัวชะซ้วนเด้วิปัสสนาญาณต้วยไหนบ้างวิปัสสนาชุไหนบ้างอัตตินี่มีมีไหนมีมีขันธ์กูไหนขยะวะยังกุญญิเป็ดจิ้งกูปัฏฐะปิตตวะอะเต็นอาภิสิญญ์ไหนซ้วนสิขยะวะยังผิดเปลี่ยนเป็ดได้ฐานิตุสิญญ์ไหนซ้วนสิดีเด้สิพี่တော့ ဒီခန္ဓာကိုယ်ရှုတယ်သူကာယ ानु ဘသနာရှုတာများတယ်သူ၃၁ခုတည်းကမထမ်းပေါ့လေစပင်ပွင့်ခြင်းဖြစ်တဲ့လက်လက်တော့အယီရူအယီပါအသာအကျော်အညွန့်နှလုံးအဲ့ဒါတွေကစပင်လည်းမမြဲဘူးခရယာဝေယဖြစ်ပြီးဖြစ်တယ်စပင်ပွင့်ခြင်းလည်းဒီတိုင်းပဲဖြစ်ပြီးဖြစ်တဲ့ခရယာဝေယခြေတဲ့လက်တဲ့ဒီတိုင်းပဲသွားအယီရူအယီပါ၃၁ခုတည်းကအကုန်လုံးပေါ့နော်အဲ့လို့ရှိရင်အရှင်အတ္တဘာဝနာမှာဒီခန္ဓာက
ဒီခန္ဓာကိုယ်အမြဲတည်ရလားမြဲမတည်တဲ့သောကြောင့်လကောင်းတိခန္ဓာကိုယ်အမြဲတည်ရလားမြဲမတည်လို့ဥရဏာတာဖြစ်တာပေါ့နော်နောက်ကုလာလဘာသနာသတိသောနာမမဖုတ်တဲ့ဥစဉ်နဲ့တူတယ်ဗုဒ္ဓရဲ့ဥပမာနဲ့ခံနေတယ်မဖုတ်တဲ့ဥကြတော့မခံဘူးအဲ့လိုဣတိလိုဝိပဿနာဉာဏ်ကိုဝတ္တိတောဟွာတယ်ဝိပဿနာဉာဏ်ဟွာတယ် ဓမ္မအစဉ်အတိုင်းအထုံးမဲ့ဆိုတော့ပမောဇ္ဇဖြစ်တယ်ပြီးတော့ပီတိဖြစ်တယ်ပတ္တိဖြစ်တယ်သုခဖြစ်တယ်သမာဓိဖြစ်တယ်ယထာဘုရားဉာဏ်ဖြစ်တယ်ပမောဇ္ဇဆိုတာဝမ်းသာတာပမောဇ္ဇဆိုတာဘာဖြစ်တာလဲဝမ်းသာတာဝမ်းမြဝမ်းသာတယ်လက်တရလာပြီးတော့ကျူတော့ဝမ်းမြဝမ်းသာမဖြစ်ဘူးလားဖြစ်လားပစ္စည်းလေးပါစိုးစင်ကကြောင်းစင်နဲ့အစဉ်ပြေတော့ဝမ်းမြဝမ်းသာမဖြစ်ဘူးလားဖ
တရားနာရာအရှင်ကြီးတော်လဲဝမ်မြဝန္တာမပြေဘူးလားဖြစ်လားမနေ့ကတော့ရှင်းနိုင်တော့ကျောင်းဝဘူးလေးကိုကျွေးတော်လဲဝမ်မြဝန္တာမရှိဘူးလားဖြစ်လားဖြစ်တယ်နော်တရားနာတော်လဲဝမ်မြဝန္တာဖြစ်တယ်အဲ့လိုဝမ်မြဝန္တာဖြစ်တာကိုပါဠိလိုပါမောဇာဝမ်မြဝန္တာဖြစ်တယ်ဝမ်မြဝန္တာဖြစ်တယ်ဆက်ပြီးတော့ဘာဖြစ်လဲပီတိဖြစ်တဲ့တယ်ဝမ်မြောက်တော့နှစ်သက်ပီတိဖြစ်ပါမောဇာပီတိ ပြည့်ပြည့်ပြီတော့နောက်ဆက်ပြီးတော့ရှိတော့ပတ္တတိဉာဏ်ချမ်းတယ်စိတ်ကဉာဏ်ချမ်းတယ်စိတ်ဒီစိတ္တိဉာဏ်ချမ်းတယ်နောက်အဲ့လိုဉာဏ်ရတဲ့အတွက်ဒုက္ခကိုလည်းချမ်းပါတယ်စိတ်လည်းချမ်းပါတယ်ကိုလည်းချမ်းတာစိတ်လည်းချမ်းချမ်းတာတာနဲ့တမာတိထူထောင်တဲ့အတွက်တမာတိရတယ်တမာတိရပြီးတော့ယထာဘုဒ္ဓဉာဏ်ဆိုက်တယ်စေတိုင်းစေတိုင်းဆက်ပြီးတော့ဆိုက်သွားတယ်ဆိုတော့ပါဠိလိုဆို
Pamozaye, Pitiye, Patatiye, Tukaye, Tamariye, Itabura. Pamozazra, Wanda. Pamozazra, Babidare. Pitizra, Neteda, Patatizra, Inchanda, Tukazra, Chandara, Tamarizra, Tamaria, Itaburazra, Jaraburanya, Senangani, Teteba. No? Hello, Pupito, Yanori, Babidwanes. อะไรได้เส้นไหนเส้นไหนจะตัวอะไรเส้นไหนจะตัวพี่เราวิปัสสนาวุฒิจิตวิปัสสนาเนี่ยสักวันเองวิปัสสนาเนี่ยเส้นวันเองกามาวิปัสสนาเนี่ยนี่เช่นวิปัสสนาเนี่ยนี่เช่นอะไรเช่นมาเรื่องสอบเรียนเชิงกรรมยังจีอาตมาตมุโลกันนักกุฎิยาดีเดินโนวาดีดันวิปัสสนาญาอารัตตาปาวันยะตัวอะไรเพียงเช่นเอาที่จริงเราจะกันนักกุฎิจังมาเตรียมตรงนี้เนี่ยยุสนาตุนัตยาวิเรนอ๋อไงตาเราอย่างนั้นตัวอย่างนั้นพี่ตัวมาบ้านละ ปัตติดีพิเศษเนาะปามุสาดีพิเศษวันเดียวเดียวปีนี้พิเศษเด็ดเด็ดเนี่ยจ้าเลยปัตติดีสุรินีเนี่ยมูลีพิเศษเด็ดทุกข์สุรินชันนามูลีพิเศษธรรมดีเดียร์ยานเลยจะทำอะไรเนี่ยโอ้เส้นไหนเส้นไหนพิเศษจ้าวาลาสุวิโรพิยัญชนะตาวดีเสด็จวันเจ้าเนี่ยยุสนาตยาชีเดียร์ยานกาเทเวดีมีเดียร์สุวิสนาตยาชีเดียร์ยานกาย่านดงอายาพิยัญชนะมีองค์ลำเนี่ยนะ
အလိုမြင့်တဲ့ကာမမြတ်စွာဘုရားရှင်ကိုရောမြတ်ကြီးကဒီဘိက္ခုတေတို့ရန်တော်တို့ကိုအာမန့်တတော်ခေါ်တော်မူတယ်အဘိညာနဲ့တကုနဲ့ချက်ချင်းပဲကိုယ်လိုက်တဲ့ဆန်းလိုက်တဲ့ဆန်းလိုက်တဲ့ကိုယ်လိုက်တဲ့လိုပဲတဲ့ချက်ချင်းပဲတကုဘိညာနဲ့ပန်းစင်းပြီးတော့ချက်ချင်းကြွလာပြီးတော့ဘုရားရှင်ကိုရောမြတ်ကြီးကအီဝမေဝဘိက္ခုဝေအယံအတ္တဘာဝနာမဘိစနကတိနာအထာဝရတိနာကုလလာဘာဇနာတတိသော ဘိက္ခုယံတို့များဝေချတာတို့ဤဝမေဝဤသူသည်အယံအတ္တဘာဝနာမဤခန္ဓာကိုအတ္တဘောတိကစေဘဝိညာဉ်ရှိတဲ့တည်းသောအရေတို့ဤပါအတ္တအကျော်အညွတ်နှလုံးအသက်အမြင်အဖြစ်အဆုပ်အမအုတ်သိအစာသည်အစာဟောင်းအောင်တော့တဲ့ကြည်တလေကြီးသွေးချွေအစီကံမြည်စီကြီးတွေ့နှက်အစီကျင်ငယ်တို့ရောက်ချဖြစ်ပေမိမှဖြစ်ပေငယ်တဲ့သူဖြစ်ပေကြီးတဲ့သူဖြစ်ပေဒီသုံးသက်နှစ်ခုတည်းရတယ်လို့ဘုံမလို့ တူတိုင်းမှာစေမမရှိဘူးလားရှိလားဝိညာဉ်လည်းမရှိဘူးလားရှိလားခြေတက်တဲ့လည်းမရှိဘူးလားရှိလားသွားလည်းမရှိဘူးလားရှိလားစေမဝိညာဉ်ခြေတက်တဲ့လည်းသွားအီရူရေပါမရှိဘူးလားရှိလားသွားအီရူရေပါအကျော်အညို့နှလုံးအသက်အမိအဖြစ်အဆုပ်အမအုတ်သိအစာသက်အစာဟောင်းအောင်တော့တဲ့ကြည်တလေးကြီးသွေးချွေးအစီကဲမြည်စီကြီးတွေနဲ့အစီကျင်ငယ်စုစုပေါင်း30နှစ်ခွဋ်ထားတာအကုန်လုံးမှရှိအဲ့ဒီအကုန်လုံးတစ်ခုချင်းလိုက်ကြည့
ကျေးဇူးတော်ရှင်ဦးဇင်းတို့ဘုကောင်းဆရာတော်ဘုရားကြီးတက်တော်60လောက်တော့ဆရာတို့တက်တော်60ဆိုတော့ဆရာတို့ရဲ့ကုသတော်90ကိုကဒီစက်ရှိဆိုတော့ဆရာတို့ရဲ့တော်60ဆိုတော့ကိုယ်ကိုယ်ရင်ဝိညာဉ်ပါဆရာတို့ရဲ့သွားလေးရတယ်ကျိုးသွားတာတပါတယ်သွားလေးကျိုးသွားတယ်တော့ညနှောင်းကလည်းမျက်မှန်တားမျက်မှန်တားတော့သူတံဝေးကရပြီးတော့ခင်ဗျားလေးကြီးတယ်ခင်ဗျားလေးကြီးပြီးတိုးဆူပြဆူပြတော့အဲ့ဒီပတ်
ဆရာကြီးဘယ်လိုရေးထားလဲစက်ခုကိုမှန်ကန်စက်ခုကိုမှန်ကန်ပြည့်လို့ပြီးငွေတန်တန်နဲ့ရွှေမန်သာသားရေစုပါလို့ရှိရဟန်အောင်မှာပြင်ကြောင်းကြောင်းကြီးတော်တဲ့တို့ကောင်းကြီးကမရန်စာလို့တို့ကပါတထထဲဆရာရဲ့ပူပြန်တည့်ရန်ခါကူလို့ ခန္ဓာမှုချုပ်ပြီးတွင်ကိုဆင်းလူကနီဆရာကြီးစကုကိုမှန်ကားတယ်စကုဆိုတာမျက်လုံးမျက်လုံးမှန်ကားတရားကြီးတယ်မြတ်တန်တရားကြီးတော့ပြောတာစကုကိုမှန်ကားပြည့်လူကြီးငွေတန်တာနဲ့တန်တာဆိုတာသွားကိုပြောတာအင်္ဂလိပ်စကားလုံးနဲ့ဟိုဗမာဟိုပါဠိနဲ့ခက်ဆင်စင်တဲ့တန်တဲတန်တာဆင်းနေနော်စကုကိုမှန်ကားပြည့်လူကြီးငွေတန်တာနဲ့တန်တာဆိုတာသွားတွေကလည်းအသွားကျူးတာဟိုသွားမြတ်တန်တယ်ဗောလေစသည်ဖြစ်တာဗ
ตาอีหยังเลยเด้งเงินเฉยมาแล้วชวยอย่างเว้ยเด้กูบ่รู้ชวยอย่างเว้ยเด้เงินวินเนี่ยตอกตอกเนาะงาเซไอ้อยู่งาเซตาวันชอบเสร็จแล้วขึ้นไปสวยดีอตาอีเด้มาตอกตอกเลยเนาะอีเด้ต่องลาแม่ตาမျိုးนี่ဖြစ်ตาตาอีญูมิจะเสร็จแล้วเยียดีล่ะสึกกูก็มันกาเป็ดลูกเพียงงวยตันตาเนี่ยชวยมาตาตาอีสุบาลูกชื่ออยู่หันห้องหาเพียงจังก้องจังกาชื่อรอเด้ ชีโรวาโยงเงินโรวาโยงจังก้องจังเดชสุยงลูกเป็นชีโรเด้เด้ดูดิมาชีเด้เด็กมาอีดิเด็กมาอีดิโอ้เงินโรวาตะปงเย่กูเล่นชีเอเยี่ยงเนี่ยตะปงเย่เจียนจีนดูดิเอ๋ล่ะมาดูเราเนาะชูคลีนี่ดิเปลี่ยนถ้าผู้รู้ผู้รู้ทักปงล่ะผู้รู้ผู้รู้เงินโรวาบ่หูเย่ล่ะหลุดออกบีอยู่อ่ะเนาะอยู่เดียวชุดเดียวจ้องบ่ต่อแล้วจ้องต่อ สกุลโกมังกาเจลูเบียงเวดันดาเนชวยมันตาตาอีเนี่ยเลยสกุลมีชื่อยุหันห้องหาพิจังก้องจังกาชิโรเดชื่อว่ายุหันเงินว่ายุจันเดชสุยงลูกเป็นชิโรเดชื่อยุหันห้องหาพิจังก้องจังกาชิโรเดทุกองค์จีกับพระนั้นสารลูกทุกองค์มาตัดทัดเจ ทุกองค์เสียด้วยกับพระท่านสาสียาสาสุราสารพระนาฏบริยทัดทุกองค์คุณอาบารมณ์เส้นสันนิโรยทัดทุกองค์เสียด้วยสานิเตียอาทุ่มเลยเจียวเขาอย่าเลยเชี่ยวลายโอ้เดออาทุ่มเสียด้วยจ้วยดูเดออาทุ่มเลยเจียวอะไรอย่าเชี่ยวลาเกเรอยู่ตรงนั้นไม่รู้เชี่ยวเลยวิวาลีเดวิวาลีเดอีสีบุน้ำมันลุดาบุติลมีพิษเดตเกเรจะรอเตียอาลุลุดอมเมสุเรจีเนจ้าว ยาดอกเนี่ยน้องได้ยาที่บางเอเร่ตุลีกุลีดีสัตย์ดีเนี่ยเอเร่ตุลีลุลุกันได้ก่อนตีวันเนี่ยพูดก่อนเนี่ยดอกยีพิเดสีไว้ลุ่มมาสุดเลยลุลุกันได้ยุ่ยเตียดมาอาทุ่มเตียมาเมสุดเลยมันลุกันได้ยุ่ย
အကျွေးတိုင်းလျောက်ရလာပြီဆိုလို့ရှိရင်မထိုင်နိုင်တဲ့ဒုက္ခရှိတယ်မမှတ်နိုင်တဲ့ဒုက္ခရှိတယ်ဆရာတော်တွေတရားဟောပြတယ်မမှတ်နိုင်ကလေးတွေမှတ်နိုင်တယ်ဆရာတော်တွေတရားဟောနေတယ်လူကြီးတွေကြာကြာမထိုင်နိုင်ဘူးကလေးတွေထိုင်နိုင်တယ်မှတ်ညာလည်းကောင်းတယ်မှတ်ညာကောင်းတော့တမန်ကြီးတွေအသက်လွယ်တယ်တကုတ်ရှိတဲ့ဒီအရွယ်ကဘလူးပရက်အရွယ်ဆိုတော့ဒီကိုပြည့်တီလွန်ဖြစ်တတ်တဲ့အရ
digaro lupa muri jero cendal. Tujuh luji bima si bini nyari nyai. Tujuh keli bima si bini nyari nyai si. No, tapi alu sudah anci mesra. Ngero lupa. Tapi mesra luji deh. No, tapi itu asal. Digaro bau deh seru jai seru jero seru iya. Tiang ule ayah dia kalau atau bibi lah, usia bila. Tiang kuku kuku ayah dia kalau atau bibi lah, ni orang lupa nol seria. Cila lusi mati ni ni duka, tuto duka pilih. Di mati ni ni di mati ni ni duri dah, mati ni lupa. Orang cium ni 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 hukum nama mati ni lupa. Macam ayah, dia ayah lupa. Kuku kamu betul jaga ni macam. ที่มาสิ่งใดดูเรื่องอะไรเนาะเราทำจ้าสิวันนี้ต้องไม่เนาะเราทำจูซ่าท่าที่อะไรเรื่องไหนเนาะเราทำจูซ่าท่าเสกุโกมังกาเสกุโกปากาเรนเสกุโกมังกาเจ้าลูกยังเวียนดานเนี่ยท่านดาสระสวัสดีเลยเจ้าเสกุโกมังกาเจ้าลูกยังเวียนดานเนี่ยชิมันดาตาเยสุบาลูตาเยียเนี่ยเสกุมีชิโยฮันฮาวฮาเจ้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 าชิโรเรชิโรวายุเงี้ยเราก็ยุเจ้าเจ้าเจ้าเนี่ยส่วนเราไปชิโรเรเดชิโยฮันฮาวฮาเจ้าเจ้าเจ้าชิโรเร ทุกคนยิ่งกำลังสั่นลุ้นทุกคนบาดทะเลทุกคนเสียดายกับบ้านเสียรู้ทุกคนบีเร่สลายปูสลายปูนะสลายสลายปูนะสลายสลายบ้านนั่นเนี่ยพี่อันที่ยังขากูโลพี่อันที่สลายนาราอุเรตุกะอุบาริสุมาพี่อันที่สลายกองเงินเนี่ยแม่ละกูบีเร่พี่อันบีเร่พี่อันบีเร่อุเรตุกะอุบาริสุมาพี่อันที่สลายนาเรตุกะบัตบีเร่ดูแลรอ ที่ขานาโกยขานาอิสิเดียล่ะสลายปูพี่อันที่ยังขากูโลขานาโมชาวเวดเวงโอสินุกันนีขานาโกยยาชาวเวดเวงโอสินุกันนีบีเดมาเสียดีกันลูกเดียลูกท้าฮีลูกท้าจ้าเนาะตัวใจตัวเมียสุดเลยชาเลเลเลเนาะเนี่ยเดียสกันบีบีจังตัวเลยแม่จิมารวันตัวมารีนีกาวเนี่ยท่านเดียว ว่าชอบไหมเอาทุกวันเดียสกันสุดแล้วเอาไว้ไหมชอบมาสุดแล้วเอาไว้ไหมอีมาเลยท่านเดียวเราไหมที่เสียจะไปช่วยกันใช่ไหมอีเลี้ยงยังยังบอกเราเดี๋ยวเราทำอะไรบ้างเราเดี๋ยวเราทำอะไรบ้างเป็นยังยังเป็นยังยังยังมาเกาหลีเนี่ยยังตัวเองนะกูยังเกาหลีที่จีนนี่เดียวมาตัวจีนนะเป็นยังกูยังมาเกาหลีเดียวเราไม่รู้เนาะ เป็นยังยังกูเองก่อนเนี่ยที่จีนนี่เดียวมาตัวจีนก่อนเนี่ยที่จีนนี่ยูทันพี่อาจารย์ยูดารีดีที่อาจารย์ยังไม่ทันเนี่ยน้องมาเดนิโอน้องมินิเราพิบิบบ่น้องมินิเซมินิซาดีที่นั่นเราทันบ่ใจดูมีเยสุสิงห์นั่งนั่งสวดเยี่ยนตอนเราไม่ได้ทำยังยังกูเชื่อฟังกันก็ทัดทัดดีว่าลูกมาจากอีลูกเวชชาจันเลยใจดูมีเยสุสิงห์เลยนะใจดูมีเยสุสิงห์มาลูกมองไม่มองกูแบบนี้จะไม่ได้ดูเลยนะ ตั้งแต่เราไม่ได้ทำยังยังกูเชื่อฟังกันก็ทัดทัดดีว่าลูกมาจากอีลูกเวชชาจันเลยอมลูกเองไหนบูวัดดีดีว่ามรอมลูกเองไหนบูสุขจะวัดดีอ่ะลองจูซาลาเลยอมลูกเองไหนบูวัดดีดีว่ามรอชีวิตยังเป็นขยันไหนปะชีวิตยังเล็กมามาลากุยล่ะชาจาร์เลยคำกล่าวนั้นมันน่าเสียดี หางามันยิ่งไม่เป่าในบูมันยิ่งอะไรเป่าได้รู้ไม่ใช่บูเด้ตมารีนี่ถูกเอาเนี่ยชินีนี่เก่าเนี่ยผู้ว่าตนาเรศเสียชูเด้ชินีนี่เก่าตัวมันเก่าตัวเนี่ยบีร์ตัวยี่ตัวยี่ยังยาวกว่าเด้ยังเจ้าตัวเด้ตัวเด็ดชิบเจนเนาะอันเดียสกันเลยชินีนี่เล็กเก่าเลยเก่าเดียสกันบีร์ตัวเด็กยังตัวยังเด็กตัวเด็กทุกยี่นี่ยังเจ้าตัวยังเนาะไอ้มาไอ้ดิชินีนี่เด็ดเด็ดเสียเสียลูกคุณดู ตั้งแต่เราเล่นสีชมพูมูตั้งแต่เราเล่นสีรองยูชอบดอกบัวชิวชอบไม่ได้ตั้งแต่เราเล่นสีชมพูมู
อปัญจีเจ้าในบันเนสิเจยอยู่ในยะไหนผู้ชุมมงโลชาญญ์ดงเยตนาอมองกาชุมมงเนสุบิรตันตระอยู่ชุมมงโลทุกข์ริอยู่ชุมมงโลสุบิรชุมมงโลชาญญ์ดงเยตนาอมองกาความยอมมันสวาสอดอเลกระทองตันตาจอมามโยเลเนกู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 สุบิรโต คลีนี่เดียวเนี่ยเดียวห้อยเนี่ยคลีนี่ที่ที่นี่ว่าอีกเรื่องอะไรไล่กันเนี่ยเดียวนาบีโร่อะไรดูสูสูเนี่ยตู้เมียอะไรบริโอลี่ยังอยู่เส้นสีน้ำบัวพวกมันเดียวนาบีโร่เด็ดมีเดียอะไรสูสูกูรู้นั่งเงี้ยอย่างไรกันเลยอะไรกูไอ้คลีนี่อะไรยากูเนี่ยคีย์ได้ตัวตัวกูเนี่ยคีย์อยู่ตัวยาวมันเนี่ยมันเนี่ยสักการะสัวเนี่ยเดียวกูน่ะกูเนี่ยสุดเลยกูน่ะคีย์อะบางทีเด็ดเท่าไหร่คีย์อะไร ตันตระมาเจตมียาอีกูเพียงพังกากาตาตุยวาลุมาจ่าอีโลกเวชชาจารีอมโลกินไนบูเวทุยจีบีอมโรชีจียาเปคายาไนปะชีวิพยานเอกามามาลาเกวันชาจารีอังามัยมะบ่าวไนบูตันตระลันสีชาวตุโมอปันจีเจ้าไนบันเนสิเจียนเวยงเมียไนบู ชั่วโมงลูกชายยองดูเหตุนาโมงกาความยอมมันสวาสดุลีกระทั่งตั้งแต่จบมามีเนื้อกู้สบิดอยู่เหตุกู้นี่นะสุดลุกผมเลยกู้เลยแต่เนี่ยมีอะไรบ้างยองยาบ่ได้เวชีอ่ะเนาะเกิดมาอย่างนั้นเลยสิ่งต่างๆเช่นนั้นเลยตมารีอาเตนีวีตมารีอาเตนีวีอามุซาสุเรวันยามุรีพินเนเรปีดีสุเรปีดีเนเตมุรีพินเนเร ปัตติสุเรจิญญามุริพินเนเรตุขะสุเรชันนามุริพินเนเรตมารีสุเรตมารีดีตีเนเรนายะทาวุระเนี่ยเสด็จเสด็จไปรู้ดีลูกพินเนจาเรเรไอเจ้ามาเยอะสุดยังจริงกรณ์เนี่ยยูจันนาติยาวีเดียเบเมพิยาชิตุโกเบเนจีเนจวาลาจวาลาไปรู้อามายันโดริโอไม่นะอีวามีวามีกวีปีกวียันโดมยาวุจันตระอีวามีวายดูตาลียาอัตตาปาวนามาอีอัตตาโวมีดีกา ไปสนักที่น่ากวดเจ้าตัวเชี่ยวละก็ที่ขณะกูอารมณ์ดีอะกวดเจ็ดเด็ดกวดเด็ดเจ็ดเด็ดมึงกวดอะไรกวดอะไรก็อะไรกวดอะไรสบายอะไรกวดอะไรทุกท่านก็ได้กลัวมันกวดเจ็ดเด็ดอาจจะวันที่น่ามีมาดีแต่ดีเชี่ยวละก็มีมาดีแต่กูกูลาลาบ้านนาตรีตามาพูดว่าตัวอุเนจุดีเชี่ยว อีวามีวันอีดูดานีโอบาดยังปริดว่ากูยังกูว่ากูลบิดอยู่ยอสนาแต่ดียอสนาเดียชนะชัดตัววัดที่บิดอ่ะบีมุกินนี่เดินเอาวิญญาณอายันดอริเอชียาวิญญาณยอสนาเดียเชิงกรรมยานียาสัมปันนารันนิโยยังยูโรชงตัวเดียววิเดสตัวตัวยังยูโรชงบันโลบิดอ่ะยันตัวเด็กกูติดตามานีรูปีน่าอิมังคาถาเลยยันตัวง่ายอย่างกูยินซีเลย ที่ยังน้องอายาลูกพี่ยังเสียงพี่ยังเสียงจ้าละเนาะเราสารภาพได้กับมาเลยทุกครั้งทุกครั้งก็ปริตาติดต่อทุกครั้งก็ปริตาติดต่อทุกครั้งก็ปริตาเป็นเราสูบีดอ่ะนี่นับปริตาลูกปริตาเนี่ยพี่ยังเสียงลาผู้จ่าเลยพี่ยังเสียงอันนั้นเราจ่าเลยพี่ยังเสียงโชคดีอุบลีโชคดีภูมิวารีสูบีดอ่ะสารภาพได้ไม่ปานเลยพ่อ อุ้งเส้นเราเดียวไม่ได้ก่อนเลยเดียวไม่ได้ก่อนเราปริตติมีอาวิสุจินันเลยมีสิ่งอยู่โอ้เราก็ดูสุขุปนาเลยที่ดีที่สุดมีโน้มีโน้ปลุกจิตอะไรเนี่ยพี่อะไรชี้อะไรอะไรเอาจริงพี่อาชีพที่ดูดีปลุกมีนั่นเลยกวดดีปลุกมีนั่นเลยที่ดูดีปลุกจานเลยกูรู้เลยอาจารย์จะเรียกว่าอะไรบ้างสมบูรณ์ชี้อะไรมาคุณปลุกจานเลยพี่อาชีพปลุกมีนั่นเลยสุดๆชอบดีเด็ดดีเด็ดสายชอบแต่ไม่ได้มาตัวดีมาดีเด็ดสุด พี่อาชีพอะไรปารมีที่เด็กขามากูต้องกำมือเลยลูกเด็กขามาที่บีวัววัดลูกเด็กที่บีวัววัดที่เด็กเนี่ยส่วนลูกเด็กที่วัดลูกเด็กชีลูกเด็กที่วัดลูกเด็กเที่ยวหอเลยเที่ยวหอเลยเที่ยวอาจจะเลยเที่ยวอาจจะพาไปที่เที่ยวลูกเด็กที่เด็กด้วยเด็กนามีจีเกตุเด็กนามีจีเกตุที่นี่นามีนี่เนาะพากันนามีนี่ที่เอาเมียเด็กวิโรนามีทวดจีเลยที่วัวมันมีอยู่แล้วเนี่ยนะ ฉันก็มีเรื่องในนามีทวดจีนะพี่วัวมันมีอะไรเนี่ยซึ่งก็วันนี้ทวดจีนะพี่วัวมันมีอะไรเนี่ยอินเดียในนั่นจีนะพี่วัวมันมีอะไรเนี่ยยามาบีเดมาเวียแค่ในนั่นจีนะพี่วัวมูมีเนี่ยในนั่นจีนะพี่วัวเอียวเนี่ยในนั่นจีนะมันเดียในนั่นจีนะสักอย่างนั่นจีนเป็นยังจีกี่พี่วัว
ตั้งก็มันได้จีบนะพี่บีว่าไอ้ที่ได้ไม่ได้พยายามจีบพี่บีว่าว่ากูตัวรีบไปดูมีดพี่เด็กขามาพี่บีว่าว่าพี่ลูกเขยตาพี่เด็กตัวตัวพยายามไปจีบพยายามไปน่าท้อพี่บีว่าว่าจ้าอย่างเลยพี่บีว่าว่ามีอย่างเลยไอ้ทั้งหมดสิ่งที่มันเชื่อมานะตัวเราไม่เดียวจีบนะที่ได้ไม่ได้ยังคงมีเรื่องจีบนะเนี่ยได้จีบนะ ที่เนี่ยว่าพี่เราจะขายบีเนี่ยไปจีบมาแล้วไปเอาเรียนไปจีบมาแล้วสาดีบอลีไปยัดจีจีที่ได้เนาะอันนี้ดูเวทพี่อาชีวะพี่อาชีวะจีจีดูเด็กปุ๊กปั้นเนี่ยพี่บีว่าว่าพี่อะไรอาจารย์จีดูเด็กตัวปั้นเนี่ยพี่อาชีวะนั่นดูกูที่บีว่าว่าจ้าเลยเด็กที่มาอย่างนั้นเราหายพี่อาชีวะนั่นดูที่บีว่าว่ามาเจ้าละจ้าละพี่อาชีวะอุ้ยอยู่ดูเลยที่บีว่าว่ามันมีเอาละมีอะไร ไอ้มันยังสวยยังเชิงก็รำยังดีอ่ะอีมันก็ทันยี่ดีอ่ะก็ได้กูอาหาไม่มีเบี้ยเชิงก็รำยังดีอ่ะไม่มีกงบุปผาเมื่อไงยังไม่มาวิริจวันนักเรียนบ้านมาสิดามิดาทำไมตัวยอดดีดามาดามปีนยาวดีน่ะสีเดือดสาดกันอันนี้เวทนาดีอ่ะแต่ขาดยานาพี่อ๋อฮอบีซึ่งตัวยานาดีซึ่งตัวปัตติปามโมซาพี่เดปีดีพี่เดปัตติพี่เดตุขาพี่เดปารีพี่เด ที่เราพิมพ์ในวันที่นี้นะไอ้ที่นี่เนี่ยดูดิถ้าพี่เราอย่างนั้นเส้นสีเขียวอะไรทั้งหมดอะไรทั้งหมดทุกทีพี่เราฮอบีปีกวิญญาณเราเจ้าเจ้าตาดูไอ้กงบุปผาเมื่อไงยังไม่มาวิริจวะอีเมื่อไงยังอิสเวมวิญญาณสัชิดต้องเจ้าตัวตาตาป้องตาเดอฮอลิกันนาโกจิโกกงบุปผาเมื่อเกิดแต่เดอุปมาชีหุยวิริจวะไม่โดนตีบ้าที่กันนาโกจิกะ กวดเด็ดอุจิโลเวขันากุจิเอกวดเด็ดเด็ดเด็ดเราไม่โดนที่ไหนเด็ดตัวเด็กกูขันานยังใส่วิโรจีอาอ๋อดูขันากุจิเอกวดเด็ดบุลากวดเด็ดนะสมัยนี้กวดเด็ดเด็ดเด็ดวิญญาณชิดเด็ดกวดเด็ดเด็ดเด็ดตะโกนว่าสมัยวิญญาณชิดเด็ดเด็ดคนนั้นจะเกิดต้องเจอในคนตาตาบอนตะโกนว่ากวดเด็ดเด็ดเด็ดยานีตัวอะไรจูระเวกวดเด็ดเด็ดเด็ดยานีว่าเนี่ยปูนาเววานาเวกวดเด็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 ดนะ สบายมุ่งยิ่งเล่นเล่นตรงนั้นก็ท่าตาท้าวเยี่ยมีรถนั่งสบายเชียงก็รำยันยิ่งก็ปีกวิญญาณโดนยาวเจนตาโดอิเมกายันตรงนั้นก็ท่าตาป้องตาเลยฮอริกันนะจิโกจิโกกงบุปผาเมื่อเกิดแต่เจตเดอุปมาชีหุยวิเดียวมินุรีดีจ้าสามาเกิดน้าหน้ากระดูกบัมมันสิ่งนั้นไม่ได้ทำไปตัวอีเดนสิ่งนั้นบิมีเอวิบัตนาสิโกหน้ากระดูกบัมมันลงช่องซ้อนใจเดินสองช่องท่าเดียวจีเนอุมาดูดีหุย ทำไมเดี๋ยวพี่เสียใจมาท้าใจมาจังงูมีเรื่องตัวเวมีสุรเสียงที่ตัวเก่งกับมวยเอาละมวยตัวเก่งกับเวมีสุรเสียงตัวเก่งมาสาวนี่เลยตัวเป็กันนั่นเป็นเวเนเปดูเวเนเป็กันเวเนเราสาวจีเราปฏิบัติละตัวเก่งจังงูมีเรื่องนี้พี่เราพี่ผมจะทำมีสุรเสียงเลยที่ตัวเก่งกันมันเท่าละเท่านะเท่าเป็กันนั่นเป็นเท่าเด็กเป็กันเท่าเด็กเราปฏิบัติละเพียงเจ้ากรมยังกันลงช่องซ้อนที่ที่สาวชาวท่าเดียวเลย ยังก็มีเรื่องมาเลยสิเดี๋ยวช่วยยาเดี๋ยวผมมาสุจาบาจะอภัยสิทีรูปารุญยาโรกอลีตัวดูลงลงช่วยยงที่นี่สั่งช่วยเบิกเงินอะไรเบิกเงินตัวดีกว่าดีนะเบิกเงินไปได้เนี่ยว่าจะได้เรื่องจะต้องมีดูนักรูปประมาณสี่ดาวมีดันทำเป็นดัวสี่ดาวมีดันมีมีเอวิบัตนาสิ่งของนักรูปประมาณลงช่องซ้อนที่ที่สั่งช่วยท่าเดียวอยู่ยืดเดือดเพื่อวิริยดัวมีดูดีจังมา ที่เอเยียอยู่ที่นิวเยียอยู่ที่ยังไงอยู่อยู่บ่อนี้อะมาที่เบิกเงินวันนั้นเบิกเงินทุกเดือนไปดูวันนี้ไปดูทุกดาวสองจีดูไปดูแลตีนะอันนู้นเวเนี่ยคุยนาดีญาณีสองจีเลยนะสิ่งนาดีญาณทำไปดูวันนี้ทุนนี้ชูเลยสองจีเลยตุลีสองจีอยู่แล้วจีนะอันนู้นสองจีเนี่ยข้ามมาก้อนเนี่ยสี่เลยมวยอยู่แล้ววันนั้นอันนั้นตีนี้เลยมาก้อนเนี่ยสี่เลยวันนั้นพาไปวันนี้ตีนี้เลย เพียงเช่นมะกรูดน้ำมันพี่เนี่ยก็พี่เราบอกพี่ดาวตีนี่พูดไปพี่ดาวตีนี่พูดไปแล้วตอนนั้นมันพี่พูดแล้วพี่ละพี่ดาวตีนี่พูดไปแล้วตอนนั้นมันพี่พูดแล้วพี่ละพี่ดาวตีนี่เรื่องสุรุ่ยเช่นพี่จอมไม่ใช่หรอกพี่จอมดูสุจาวาสุจอมตาพี่เด็กตาพี่เด็กสุรุ่ยเช่นตาพี่เด็กตาพี่เด็กน้ำมันตีหรอตาสิมันจะดูน้ำจีตาสิจะตอบไม่ใช่น้ำมันตีหรอเช่นสุจาวาตีตัวบ่ นักรูปมาสิดาบีดันทุกตัวบีบีเอสิกูลงช่องซ้อนใจเดินสองช่องท่าเลยอยู่อีหลุดวัดท่าบีดีเดียบีโร่ช่อตีน่ามารันปีญาอุดีน่ามารันกินยาดีอุดอมานันปีกูปีญาอุดีน่าวิวัฒนาปีญาดีอุดอเล่นเนี่ยช่อตีน่าทัวร์ไต่ป่าเจ็บปลายเส้นเลย
ကိလေသာတွေကိုဝိပဿနာဉာဏ်ပညာနဲ့ထိုးပလိုက်တိုက်ပလိုက်ပြစ်ပလိုက်ခုတ်ပလိုက်အဲ့လိုဝိပဿနာဉာဏ်နဲ့ထိုးတိုက်ပြီးဆိုရင်စီးတင်စရက်စီးတင်စအောင်အပြည့်ဖြစ်တဲ့ဝိပဿနာဉာဏ်ကိုလည်းရက်ကေစောင့်ရှောက်ရအောင်အောင်ထားတဲ့ရထားတဲ့ဝိပဿနာဉာဏ်ကိုစောင့်ရှောက်ပြောင်းသွားစေတယ်တို့တွေရထားတဲ့တမာတိနဲ့ပြောင်းသွားစေတယ်ရောက်တာတဲ့ဝိပဿနာဉာဏ်နဲ့ပြောင်းသွားစေတယ်
ตมทานีดีตมทอะยะอุเมนดีมีเมเนมีนามีชิวละสิล่ะกะกะกุบัวดีมีนายเนตุญญะบัวดีอยู่ละมีนายเนเนาะตูจี้ได้เนตูเบบัวละเนมีเมเมเตตูดีมีเมมะจุมะลุเตตูดีมีเมกุอกูจีจ้องนี่เดตูดีมีเมญัตติณกาดีกะลงนี่โอ้อกုံลุมีเมตมารีเนตมะบาเพลละเมบาเพลอุเมดาดิช่องมีเมดาดิยะมีเมมะเตเกมีเม ရှုံးနံပြည့်ပြည့်မမြင်တဲ့မဟုတ်သေးဘူးဆက်ရှုအောင်နော်ရှုံးနံပြည့်ပြည့်မမြင်မှတကယ်အမြင်ပါကျန်တော်ကြီးကမားတယ်လို့ပြောတာမဟုတ်ဘူးအဲ့ဒါကြီးမြင်ပြီးအဲ့ဒါနဲ့ကျင်းနေပြီနဲ့ဆက်ရှုတယ်ဘုရားရှင်အာမိဝေဒနောတိယရှားတာနဲ့ဇန်ချမ်းသာတိနဲ့လည်းကျင်းနေပြီနဲ့ဆက်ရှုတယ်မြတ်စွာဘုရားရှင်အဲ့လိုပြောလိုက်တဲ့အခါမှာအဲ့ဒီယဟန်ကြီးကဆက်ပြီးတော့ရှုတယ်တဲ့ဘယ်သ
อยู่นั่นเราเดี๋ยวมีเพียงสองมาอุดิสาเดียสาวนั่นเดี๋ยวจิตเลยกีดวิชิสิกันมีสิจิตเดินนั่นสิจิงอะไรต้องสนุกก็ได้ทุกจิตเนี่ยสิกันนาฬิกาเลี้ยบเลยเดี๋ยวชูเรียนที่เดียวที่เดียววิลเลวินเนี่ยนาฬิกาเลี้ยบที่เดียวที่เดียวทุกเดียวนาฬิกาเลี้ยบที่เดียวไอ้ชิมามาดูว่าอยากจะมีมาสุดเลยสวยเปลี่ยนนั่นเปลี่ยนเอาดีนั่นเดี๋ยวเปลี่ยน แต่ชื่อเรียนนาฬิกาเลี้ยบที่เดียวที่เดียวทุกเดือนนาฬิกาเลี้ยบที่เดียวที่ไอ้ชิมามาดูว่าอยากจะมีมาลุลุนี่ดามอยู่เนี่ยนั่นเนี่ยลุลุนี่เวสุยอดีโลตีเลยที่ลูกปล่อยดาวน้ำมารูบับริสิตาเนี่ยปัญญาเด็ดเลยน้ำมารูบับริสิตาเนี่ยปอบีน้ำมารูบับริสิตาเนี่ยปอยองเนี่ยมันจีนเป็นเนี่ยน้ำมารูบับริสิตาเนี่ยปอบีส่วนสุดาตัวนั้นเป็นเส้นชีวีเด็กเป็ดตรงนี้หัวลาโรลูเด็ดที่สุดเนาะมาตัวนั้นเป็นส่วนลงว่าเป็นยศยาเจ้
ပညာနဲ့လေဒီအကြောင်းကြောင့်ဒီအကျိုးဖြစ်တာပဲလို့ပြလိုက်တာပြည့်စုံပရိက္ခာညာဆက်ရှုလိုက်တယ်ဆက်ရှုလိုက်အဲ့ဒီဒုက္ခသမုဒယအဆိုတဲ့ဒီလိုဒုက္ခသမုဒယအမြင်ရတဲ့သင်္ခါရတရားကြီးရဲ့အနိစ္စဒုက္ခအနတ္တဒါတွေရှုပြန်ပြီးတော့သုံးသပ်လိုက်တယ်သုံးသပ်လိုက်တာအမှန်တရားညာညာနေအစဉ်တိုင်းတက်ပြီးတော့ဒုတိယကိုယ့်အကိုအထုတ်တာတော့ကိုယ့်ရဲ့အထုတ်အားနဲ့ကိုယ့်ရဲ့ရှုအ
ဒါရီပြန်ပြီးတော့တေကာရတရားတည်းရဲ့အနိစ္စဒုက္ခအနတ္တမမြင်စီအစုံမြတ်ဒါရီပြန်ပြီးတော့သုံးတတ်တယ်တမန္တနာဉာဏ်ပညာနဲ့လေတမန္တနာဉာဏ်ညာပြန်ပြောမယ်နာမရူပပရိစီရဉာဏ်နိုင်ရွယ်ဒီကြောင့်ဒီကြောင့်ဖြစ်တယ်ဆိုတော့ဣစီယပရိကဉာဏ်နော်ဒါရီကလုံးတေကာရတရားတည်းရဲ့အနိစ္စဒုက္ခအနတ္တရှုဖို့မျိုးပြန်ပြီးတော့သုံးတတ်တော့တမန္တနာဉာဏ်ဆက်ရှုလိုက်တော့ဩဒီ တေခါရတရားတွေရဲ့ဖြစ်မှုပြတ်မှုခဏပြစ္ဆုတ်ပန်တို့ဆိုင်အောင်ရှုစင်နေတယ်တဲ့အိစ္ဆဒုက္ခအနတ္တဒီလိုမမြင်စင်အစုံမြတ်ပြင်းပြတ်တာပဲခင်ဗျာဝေယဖြစ်ပြင်းပြတ်တာပဲလို့ဒီလိုမြင်တော့ဥဒိယပယံယံဖြစ်ပြင်းနေလို့ခေါ်တယ်နော်အဲ့ဒါဆက်ရှုလိုက်တော့ဩဒီဖြစ်ပြင်းပြတ်တဲ့သဘောပြန်အပြတ်တက်တက်ကိုပါအာယုံယူပြီးတော့အိစ္ဆဒုက္ခအနတ္တဆက်ပြီးရှုတယ်အဲ့ဒါကြောင့်
ဒီမှာရှိနေတဲ့ဥက္ကလိဇာတွေကိုမြင်နေတယ်အမြင်ကြီးတွေကြီးကြီးတွေကျင်ငယ်တွေဒါတွေမြင်ပြီးတော့အပြည့်တည်းရှုပြီးတော့အာဒီအပြည့်တွေပဲမြင်နေတာမျိုးရှိတယ်အဲ့ဒါကုသနာမောင်ဘာဖြစ်နေတာလဲဆိုရင်ဘင်္ဂညာတို့ဒီမှာခေါ်တယ်နော်ဘင်္ဂညာပေါ်မယ်အဲ့ဘင်္ဂညာဖြစ်တော့သင်္ခါရတရားတွေရဲ့ပြုံးပြုံးပြည့်ပြည့်နေပြီးတော့ကြောင်းလာတဲ့ဘွယ်ကောင်းတဲ့အဲ့ဒီသဘောတရားတွေကိ
ဒီလိုနေထိုင်နေရည်တည်ရည်ရတာကိုကြောက်သွားတာအဲ့ကြောက်တာကိုဘညာညာဘညာနဲ့လေတမတူကပြိစီတာညာပြိစီအမရိကညာတမတရညာဥရိယဝညာဘင်္ဂညာကုဘညာနဲ့လေဘညာညာဘညာညာဒီဖြစ်ပြီနော်ပြီးတော့ဆက်ပြီးတော့ပြုံးပြည့်ဖြစ်နေတဲ့တင်္ဂရာတရားတွေရဲ့မြင်းမြင်းအစုံမြတ်ဖြစ်ပြီးပြတ်မှုအဲ့ဒါကိုဆက်ပြီးတော့ရှုတာအဲ့ဒါရှုတာတော့အာဒီနဝညာနဲ့နော်
dia pichet dia bersyukur. No, adi ni banyak sebab dia pichet. Sebab alu syukur ni dengan hari hari ni satu kan ada pichet dia bersyukur ni ada dengan hari hari bukan jiwai syukur lah ni bilanya. Tak orang jiwai ni no, tuji dia jiwai ni no. Tapi sah dia lah. Tikan aku ini uji uji ni ada, cingi ni so ni ada, cingi ni so ni ada, dan si ni lom ni ada, tu mili sah, tu mili cah, tu mili jauh, dan si oh, takkan aku ingui ni sedih cipta dia, no, ingui ni sedih tu tu gua macam mana cila, karena ni lah, niu mahu buat ni, api ni dah buat ni, ari ingui ni sedih cipta aku, tengah ni ada tu, leisan tu gua nanti cipta dia gua syukur, biro, ari syukur ni ada, tu, tengah ni ada ni, oh my ingui, tengah ni ada sah, tu mili jangan jual ni. Tiro, ini, ini orang tiro, yang kan ni ada, ini dua orang lupa ni ada, sahdi kono. Tiro, juga ni orang ni ada, yang mana ni apa mah? Adi ni ada apa mah? Niwe na, doa kaya na, niwe na. Tiada nama ni buat, doa kaya na, niwe na. Adi niwe na, lebih dah ni, niwe dah banyak ni. Adi ni bila sahbira, adi dengan adi adi ni satu kan, ada bincang dengan syuk ni ada, dengan adi adi apa mah? Ingu lara dunia o, thai luji ni lah. Luji, luji no dunia ni, luji mana luji na? Lumia o luji je. Ingu lara no, sejak waktu tu di nama cici di jengeri, bohisi lepo, bohisi thai na thai ni ada, nani ya, nani mana ulan na? Nani nalo dunia iya ni, ni ada tak berjaya mana berjaya na? Berjaya. Usah dari thami de, yogi de biri bari biar ni ni, yari bari yari bari atau ni ni. Tuh dia nyai dia thay ni deh. Tuh dia rata sih luda menoh karena gua ni nanti lah gua rata sih luda di mana dia thay ni. Abian ni mian uzen di mana wena biro di mana yogi ni teh jani shopis. Padaan dia lesu. Tuh ya dia keliri bulanai cang keliri ni cang teh jarali. Tanggaru ekonomi siuli siu keliri ni. Aik keliri cang teh teh sajat teh aik keliri ni orang wena aji. Ari yare ane, di mana yare ane, ada tetet. Ari ini tu yogi dia tu tetet. Oh, keliru sahaja balap. Keliru dia tu tetet ane. Oh, keliru sari je ni dek. Keliru tu baru keliru ane sahul lah. Ari ane amio di mana? Oh, di dalam ni ni, kau nenek kau mesti tahu je ni. Kau nenek kau je ni. Ada dia ni dia. Oh, dia ni lewai hobi dia, hobi tu dia thay ni lekau di mana ni sah, hobi tu sah sah ni dek. Ari ini ane tengkan. Ini ni, ni jaja. Kalau dari ni je ni, di mana cakap ni jaja? Di mana je ni? Oh, di kana gue ya, mukli ni disuruh cinta. Benda dia cakap dia lagi dah jadi cakap sini. Tiap orang, tau cakap suruh kubi dia dah. Oh, anak siapa pun, tapi luji dia jadi. Tadi tu, nara aje mah tu dia tua dia, tapi siapa yang luji dia? Hei, lah, di mana? Tapi so yang kana gue ya, tiada lah dia anak. Ibu di bari nyari wari di tanah ini lo kenapa biar jatuh dalam sesuai benar sesuai. Ada sura sura sura. Di sesuai itu ciri lo, na ini sesuai dah. Sesuai di sesuai itu malu jeno, umi lini lo. Di nama iban dan soni deh, benda sih nari jene dah malu jeno, na. Malu jeno, dia iya sesuai yang kau lala, sebab siapa kau lala, sebab siapa ni ani, tuh cinti, di ni ani tuh cinti, na. Dia ucap dia sudah, dia ucap dah le, dia ucap dia sudah, cai siapa sih? Dia ucap dah le, usah lah, cai siapa mesti dulu. Tu dunia ucap dah ni dulu, dunia macam ni dulu ni. Dunia ini malam masih ni jadi dia tu gaya risau, nampak laut dia tu papa ni cuci dia ini, ucap dah ni mau mah. Tu jogi dia negara kat dia sekarang mungkin masih di sini juga ram jom ni. Siaroh ni kan ni awal ni, siaroh jom curi gur, siaroh dia dah ni gur jajan ni. Tu dia ni orang hulu nak ni sekarang ni orang ami awal ni. Nah, sejak ini nama alu sesuatu ini sih ni, di sini tanya bau mana, tanya lo, bawa kena di dah ini, no, jadi yang sih lo tuai dah ni, jadi yang begini no ini tuai dah bau mana, mudah lah lo, sudah lebih dah ni, ini karena dia ni, ni satu gua nanti cakap gua sumi ni ada, ini karena dia bo dia ni bo mana, ni gua jomu lah lah lebih dah ni. Eh, ni gue yang mau bisul sih, so bahasa lese. Adi dengar ada hari gani, domyo lu desi cide, domyo lu desi tau, mau si tu kamy ada niang lu desus. Domyo lu desi dekat kado di, macam dah bulat cedah lah. Mereka nama juk ni macam ni nama bodoh deh lah. Ah, nai si dia nama, beliau ayah lu cina, tamu di cedah lah, mau si tu kamy ada niang.
เนาะเสร็จชุมเสร็จชุมเนี่ยเดินขนาดนี้อะไรผมไม่เอาลมมาลมยาวลุ่นเลยด้วยอะไรเดินขนาดนี้อะไรอ่ะเจ้ากูอายุยืนวิโรนี่จะดูการนั่นดำเนินเสียงสูงเนี่ยแต่พันพยามวิโรชิวเรียนเนาะปฏิเดินขานี่เนี่ยปัญญาเนี่ยเลยแต่ยันเสียได้กูจะเสด็จยิ่งรู้จริงบุกเสียรบยังยืนสูงเลยเสียตัวกลุ่มเจ้าหน้าที่บ้านเรียนเสียได้ยันยังเว้ยเลยยันยังเว้ยดีเจ้าเนาะดีเจ้าพี่เด็กพี่เสียบริการ พี่เราดาวพี่ยามีเราพี่เสียบริการเนี่ยพี่ยามพิจารณาพี่เราอุดิยามีเนี่ยพี่เนี่ยอุดิยามีเนี่ยพี่เราเมียเนี่ยเมียเนี่ยพี่เราปุ่นเนี่ยตั้งใจเจ๊สุดเลยเสียรอยยัดยัดยัดพอเดี๋ยวเสียรอยยัดยี่รู้มาบริเวณเสียรอยยัดยี่รู้จะรอดีนุเนี่ยเสียนเสียสุดเลยเสียบริการมีสิ่งอันที่การตัวที่เดียวอุดิยามีเนี่ยเมียเนี่ยที่ตั้งใจทำอยู่เลยสิ่งทำไมจ่าเรียนเนี่ยเนี่ยเดี๋ยวเดี๋ยวแต่ อดีตก็เราคุ้นคุ้นจริงๆที่เชื่อชื่อของพี่อันเดียร์เรื่องข้ามมาก็ว่าชูอาร์เรชูเนียนเนี่ยชูอาร์เนี่ยกูมาชี้ทายยังอุ้งเส้นกูพิโอนี่เลยยันได้ไหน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 สุดท้ายยังไงอาจารย์เรียกลูกทายยังไงเอามาทายเนาะมีเรื่องมีเรื่องอะไรบุญรู้เรื่องอะไรก็ทุกคนบอกเนาะสุดท้ายเด็กอะไรเดียร์รู้มาลูกยังรู้ทำยังไงเด็กอะไรเดียร์รู้ยังเจ้ากูอายุยืนวิโรนิสาดูกันนั่นแต่เป็นชูเรียนยังกู ปฏิเดชานี่เนาะอันนี้เด็กอะไรเดียร์ที่นิสัยดูกันนั่นแต่พิชเดียวก็คือคนชูเงินนั่นเองก็คือคนชูเงินนั่นวิโรติการอะไรเรื่องของมันจ้องจ้องมุดจ้องจ้องมุดไม่ใช่เด็กอันนี้อันนี้ฮิลลี่ชูจะเด็กเนี่ยสักเจ็ดเมตรอะไรติการุปการเนี่ยอันนี้เนี่ยสักวิโรติเลยเด็ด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 เ
on lupa dia. Shui shui ni tu baru anu nyanyi aja ibu lupa dia anu lama nyanyi aku. No. Biro biro. Purusan nuo ramu liya ria nuo jang di bandu ayuwa jang ayuwa tipu lari nya. Hunter hunter. Purusan nuo tapi apa lari nuo kui. Aje ma baca lesen. Upa ma bih tara. Upa ma sejawa sejuriya. Turiya. Upa gani? Tahu tipek tipek kamu, walat tipek kamu. Tipek gani tipek kamu kula kula dekam. Nampak yang turiya lain. Tanah di ne, tanah di ne, yang turiya lain lain. Kualat di yang turiya caw caw do long bi bi. Long bi do. Upa ma ini si nama cawar puni. Cao de abu ne nama masih masih la. Si ma ichan de ini masih masih la. Jama cahaya. Kongsiya tukusi, cama apa sahaja kongsiya, si ain lolo, kabu lolo yang si. Si lo naga le, pilai lagi, jenet ini, no, ko ni sebulai lagi, tapu lagi, tapi lagi sebulau long bi bi, long bi ini si ma tu de, si ain, no, si ma tu de, kabu, arau, si ni pilai ni, kongjo lagi. Kau bila bila ni, kau jalan. Kalau kau jalan dia kama, tepat kau yau bisu loh si. Cecik yang lalu si hong sudah tau. Kabuan ni, kalau yang halu buan ni, kau kama mana kama, seni cecik yang di hong sudah tau. Telan telan lo, muiyan telan telan lo ni nampiya, na. Eh seni bila le kama cecik yang lain dia tau. Kalau mohon telan telan siu nampiya. Kalau siu macam ni. Siu kongjo le, kamu baca gini aje. Di bawah le kongbi dua le aje. Aje mah, lego mah kita kena tanya ni lah si. Na, ada apa lagi? Kena tanya, tanya ni aje. Bagus ni, siapa mana? Tulu pupu pada, pudulu, aydulu, idulu, nuidulu. Siapa mana? Lala lala ni aje. Ada apa lagi? Purusan nuo ramu le, dia nuo yang ni bantu ayam ni bantu tanya le aje. Kuben di bawah kubi ni, kuda kubi. Biroma, pada pada dia kiri dari, cuma pebiro ni mana ti dengan dia menya, jauh ini kau kongca biro menya jauh. Mereka menya tak kaya dah, menya saya dah ne, punya saya bi. Nampi sahaja kerana seorang mereka sini ne, pusi ne, ni mana sini ne, pebiro kiri dah, yang biro sini ne, membayar dia kiri dah, yang biro sini ne, dia menya dia nak. Tersenyit terdara, no, banyak sahaja mana, hanya terbiasa sahaja. Anak panah hanya terlihat semua, ada sura nadi yang tiada tiada ayo, nama di lehannya, nama dua besi dahnya. Ayah ni sen ti, cawan yang dijumpa debi siapa dengannya. Ayah ni sesu me, hari hujan tunggal dia tamat nanya. Ayah ni sesu me, apa sih biar dia dapat uria biarnya, sih biar dia nanya. Sesu me, hari bawa apa sih gomnya nade pengannya. Sesu me, hari Jalan tu kau, kau ni tu, oh, ayuh ubi lo, ni satu guna dah sunyi lah, banyak, banyak, jauh, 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 jauh,
ကျောင်းဆရာကောင်းတဲ့လူမြင်လာတော့အာဒီနဝညာလေးပိဒညာမုဇိတုကမြတ်ညာပရိသင်္ခာညာတင်္ဂါရုပ္ပခာညာအနုလောမညာကိုတရတော်ညာအရိယာမြတ်ပြီတော့ပူညာအရိယာပူညာပြီတော့ပိစ္ဆဝကရညာအလုံးညာပြီတော့စီချင်အဲ့လိုစီချင်တဲ့အခါမှာမဆိုင်ပူဝင်ဆိုတဲ့အတိုင်းဇာနာဖြစ်ပြီးတဲ့စောစောရဟန်းတော်တွေအဲ့လိုအစဉ်တိုင်းအစဉ်တိုင်းဖြစ်သွားမြတ်စွာဘုရားရှင်ကိုရောမြတ်ကြီးကဂုံဘုပမံကာယမိနဝိနိတဝ
ตาเรอดิคันนาโกจีโกกงบุบะมะกวยตะเตอูหุยวิริตวาติจาสัมมาเตจีคันนาโกจีอะกวยตะเตมะกวยบิลุฏฐาตุกลีดิลุฏฐานุลุฏฐาโยคีดิเสียลีดิลุฏฐานุลุฏฐามะกวยบิลุฏฐาเกวดอวิเจตดอวิเตดอวิเสียลุฏฐาจาบาอะมะยาระ นกรุปมันสิทธิ์ตันปิฏฐะตะเบตวะเนี่ยเราได้อาการมาเลยสิทธิ์ตันปิฏฐะมิมิเยวิปัตตนาสิกโกนกรุปมันลงจงซาไถ่ไถ่สอกๆท่าได้อยู่โยยีตะเผยตะเบตวะဖြစ်เสียซ้ํามาโดนลงจงๆไถ่ไถ่สอกๆท่าได้မျိုးอสัตก็นี่ပြီးတော့ဘယ်သူဝင်တယ်ဘယ်သူထွက်တာသိတယ်လို့ကောင်းစိတ်ဝင်တယ်သိမကောင်းစိတ်ဝင်တယ်သိတောဘဝင်တယ်သိအလောဘဝင်တယ်သိအရာသိနေပါတယ်လုံးလုံးจงๆไถ่ไถ่สอกๆท่าซ้ํามา ย่อเดดามานปัญญาวุฑินะปัญญาวุฑินะวิปัตตนาญาณปัญญาที่โหดอเล่นๆเนี่ยมหานังกิเลสตาที่โหดอเล่นๆติโกยังก้าวเลยอะนี่เล่นๆเนี่ยไต่ไปไล่โทสะโหเลยอะนี่เล่นๆเนี่ยไต่ไปไล่ไอ้ตาเมษเลยโหเลยเล่นๆเนี่ยไต่ไปไล่มานะเลยโหเลยอะนี่เล่นๆนี่เนี่ยไต่ไปไล่เดปัญญาวุฑินะวิปัตตนาญาณปัญญาที่โหดอเล่นๆเนี่ยมหานังกิเลสตาที่โหดอมันติโกย่อเดดาทูจาไต่จาตัจจะวากองเนาะ สีเดซะระเกอันโลโทเรไตเตอะคามาสีเดซะอองปิเตลุเรวิวัฒนาญาณโกเลระเกสร้างชอกยาอีดีวิวัฒนาญาณโหเลลุเตเมเมสร้างชอกทาเปี่ยวหมดทวาสีเนสร้างเลเปี่ยวเปี่ยวก็ตะมัยเมเมมาดีรอฉีนี้ก้องอ้าวยอดาเลเปี่ยวเอี่ยวโกซุลุไม่ผิดสีเนสีเดซะระเกอองปิเตยามิเนวิวัฒนาญาณโกระเกดะสร้างชอกระเกสร้างชอกปากองเนาะ อันนี้เวทนาติยายะถ้าได้สัญชันตาดิโกมาเลยจันชันตาดิเนี่ยอ่อมาเลยตายันตะตะเป็นมุ่งมุ่งไม่ผิดเป็นเนี่ยเสร็จไปแล้วอัญญะยังจะจะว่ากองล้อเย็นอีดีตัวกองมาบ่ลงจ้องซอนตัวกองเนี่ยปิสงนาโพเนี่ยเมษอเพียงชินกรณ์เมญจีกะอิเนอิมันตัมมะกาทันอีกองผู้ประมาณสัจจิเนี่ยเตียกาลาเจตนาโตโกอวสะกรุณาชีธรรมเมตตาอาชีโหจะโดมุเกวาปิตะติ သဇောပြန်ရှင်ကိုရောပြန်ကြီးကအဒီတရားကတော့ဟောပြီးတော့သစ္စာလေးပါဆိုင်အောင်ပြပြတဲ့အခါမှာဒေသနာဝတ္တနဲ့အဒီဒေသနာရဲ့အဆုံးမှာစောစောအုပ်စံပြောကတဲ့ညာဒီအစင်းနဲ့ဆင်းနေတက်ပြီးတော့ဒေသနာဝတ္တနဲ့အဒီတရားဒေသနာရဲ့အဆုံးမှာပစ္စသတ္တဘေကိုငါရသောယဟန်တို့သည်ဤဒိဏ္ဌာဏီအဒီနေယအယနိုင်ဤဒိဏ္ဌာယီဝနေကုန်လျက်တာလျှင် ตหปริตัมปิตาอิปริตัมปินาปัตตะเนตะกวะอรหันตะอรหัตตะโพธวายะนะตาဖြစ်သောปัตตวายောင်း၍ยานาဖြစ်သောသည်ยานတော်ဘယ်လောက်လဲ9ရပါဖြစ်သောလဲยานာဖြစ်သောတယ်အလိုယန္တာဖြစ်ပြီးတော့တရကရသာမြတ်စွာဘုရားရှင်ကိုရောမြတ်ကြီးသောနာဝန္တရွှေစင်းတဲ့တို့တဲ့အစရှိတဲ့ပရိဒဏ်ခန္ဓာကိုယ်တော်ကိုဝန္ဒယံတော်ချင်းဝန်းကြကုန်လျင် ตอนที่ท้องมันจะช้อมันจะอยู่จากตรงนี้วันนั้นยาชิกุจากตรงนี้อาเกษันตุตั้วจากตรงนี้อกลงยาน่ะဖြစ်ပြီเบลูจูซาหลูเลยซ้อๆပြောตรุจูซาหลูปรมัตยาจินายะเยลาครับเมียรอพยาศิลัญญ์ปี้พยาเล่นๆส่องไปเลยเล่นๆส่องไปတော့บาเล่นๆเมตตาตุติอยู่ตอนเล่นๆอะนี่เล่นๆกูหยุดเดปွားเลยสรุปอสิจีเตียจิเอาตัวยาน่ะဖြစ်เดบ่อเนาะ ဆိုတော့အဲ့လိုဖြစ်တယ်လို့တက်လောကောင်းဒီကျင့်သားလို့တက်လောင်နေကောင်းလို့ရမ်းတာအစစ်ကြီးဖြစ်တယ်လို့တက်လောမကောင်းရင်တော့တက်လောမကောင်းလို့ပြန်ပြေးတယ်ပြန်ပြေးတော့မေတ္တာသို့သင်ပြီးမှရှင်နေကောင်းတော့တယ်မေတ္တာသိတော့လည်းလည်းနဲ့တက်လောကောင်းလို့တဲ့နောက်ဓမ္မလည်းနဲ့ဝိပဿနာဉာဏ်ဉာဏ်ရင်တော့အတ္တမရတ္တဘုရားနာအစစ်ကြီးဖြစ်တော့တော့လုံးဝစိတ်ချအသွားရပြီလို့တို့တွေလည်းစီဝါရေးအတွက်ကြိုးစ
ပါတော့ပဲဖြစ်ဖြစ်တလုံးကောင်းကိုကြိုးစားထားလို့တန္တရာခီးတော်မဲ့သူဟာတတ္ထဆိုတဲ့ယုံကြည်ချက်တည်းကိုတလုံးရှိထားမယ်။ဝိရိယဆိုတဲ့ကြိုးစားအထုံးမှုတည်းကိုတလုံးကောင်းထားမယ်။တမာတိဆိုတဲ့တည်ကြည်မှုရှိရမယ်။
Tada wariya tadi siya me tamari siya me tinya bong awa ko no. Tada wariya tadi tamari tinya tita no kong ta. Adi tita no kong indo bine kong ne dokur lai kong ne. Shogi ya do. Si si tita no angkong ame. Nau so so a. Tadi ya mono jara biya iso matara. Adalam jadi nuah bezaga mewujud lebih do ini nana wongo matan ini lebih do toka jauh jadi meta dalam jadi duhal le doa mewujud lebih do doa ini masih aku kusa tari mewujud lebih do si surta lebih do kani wongo manaim jadi alowa dalam jadi duhal le raga mewujud lebih do temari masih do tematan wongo matan ini jadi amoha dalam jadi duhal le moha mewujud lebih do nyan time mana wibadna manaim wibadna nyan wongo manaim jadi Ini udah pada lembaga dua lagi ni dah mewujud lebih lo, siapa yang mesin lo, tiada orang bermakna cipta de. Terakhir pada lembaga dua lagi, mesir asalnya mewujud lebih lo, memang lono tanah orang bermakna cipta de. Anu dini dia di jengah ni sabi lo, betul betul orang kau ni cusa, no. Tadah sura yang cicit jiwa tadah langkah juzah, beriya sura juzah atau muda langkah juzah, tadi sura tadi susah si muda langkah juzah, tamari sura tiji muda langkah juzah, tiada sura amam wibang kencia muda sura langkah juzah, tadah mabuni mesirah cairah siomere siomye siemere. Shaye swaye mere swaye miye mere na miye tegwe dwa mere Shunga sara tata Shunga sara bare ne Shunga ye me ye re sara nona uriya sara ye ye ne juzam Shaye swaye me tatiya swaye dwa Swaye miye me miye me sara tamariya miye me Miye tegwe dwa me sara kinya Amma wibang kwe chanta me Shunga dwa wibang kwe chanta me Amma rupa prisira nyam po me na uriya vya nyam me nyam punya Along, show the loan, share the loan, sweat the loan, meet the loan, take away the loan, yeah, we don't do what you do, can't up yet. They didn't ever see that while the other people in Yaya was ill, so don't make that point and not to the loan on it. โยกงดาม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 
Kamita Rosave Kriso Metada Logata Luna Jamadri Nyapia Itiya Sitri Shuti Lisa Chia Pusi Nibhanam Samya Naibasi Loba Dota Moha Tiwi ဒီမိတော်မှာကြီးမားတလီဒီမိတော်မှာကြီးမားတလီနိဗ္ဗာန်ရောက်ကြောင်းတရားကောင်းတရားတွေနိဗ္ဗာန်ရောက်ကြောင်းတရားကောင်းတရားတွေကဘာတိတဲ့ပြန်ထုံးပတ်နိုင်ပါစေ။ ပါဏိနောမြာလသောသောတတဝါပေါင်းစွာသောအလုံးသောတရားနာပရိသတ်အပေါင်းတရောကောင်းတို့သည်ကုံမေကံနိဗ္ဗာန်ရောက်ကြောင်းခီကောင်းမဟုတ်တဲ့ဝိကံလကောင်းလည်းညာရောက်လည်းဆိုခြင်းဆိုခြင်းတေကောဝိဝိဇ္ဇတဝါဆောင်ရှားဖြစ်ခြင်း၍သူမေကံနိဗ္ဗာန်ရောက်ကြောင်းခီကောင်းဖြစ်တဲ့မကင်ရှိတဲ့ခီမကိုဥဆုံးဖြောင်းဖြောင်းမှမှရန်တို့လိုက်သွားနိုင်ကြပါစေကောင်းတည်း အိဒီတေကပြတော်တရားဟောစီယအက္ခစီယဟောနာမသမုတ်ကျွန်တော်ဒီလည်းပဲကုမေကံနိဗ္ဗာန်ရောက်ကြောင်းခီကောင်းမဟုတ်တဲ့ဝိကံလကောင်းလည်းညီလည်းယုံလည်းဆိုခြင်းဆိုကြည့်တေကဝိဝိဇ္ဇတဝါဆောင်ရှားဖြစ်ခြင်း၍သူမေကံနိဗ္ဗာန်ရောက်ကြောင်းခီကောင်းဖြစ်တဲ့မကင်ရှိတဲ့ခီမံကိုဥဆုံးဖြောင်းဖြောင်းမှန်မှန်သူမေကကော အလုံးသောဝါကောင်းလှပြမေတ္တာခါရောနိမတရားဝင်တရားလိုအထောက်ကြတဲ့ယောဂီသူတော်ကောင်းများအဝိကဏီတရားနာကြတဲ့ပရိသတ်များအလုံးအလုံးသောပရိသတ်အပေါင်းသူတော်ကောင်းတို့ကိုဒီပင်ရောက်ကြောင်းခီကောင်းကိုကောင်းမွန်စွာပို့ဆောင်ပေးနိုင်၍တရားဟောပညာပြဆွဆုမှတ်တည်တဲ့ဥစဉ်ကိုယ်တိုင်ကမေဒီပင်ရောက်ကြောင်းခီကောင်းကိုကောင်းစွာလိုက်သွားနိုင်တဲ့ပုဂ္ဂိုလ်သည်
Hoi huya gong zwa piya vasi gong dati. အလုံးဗုဒ္ဓစကားတရားများတို့ချာသူရင်ကိုစိုက်စီတည်းဆိုသလိုဦးဇင်းဟောလိုက်တဲ့ဗုဒ္ဓရဲ့စကားတရားတွေကိုမြားတွေဟာချမ်းသာရဲ့တူတည်ရဲ့နာမတဆင်းနာချမ်းသာရသူတွေရဲ့မြင်ရတဲ့ဉာဏ်လုံးမတဆင်းဗုဒ္ဓစကားတရားများတို့ချာသူရင်ကိုစိုက်ပြီးတော့တရားတို့တည်တူတွေအများကြီးနိုင်တဲ့မြို့ကောင်းသားမြို့ကောင်းသမီးတွေဖြစ်နေကြပါစေ။